ພວກອັນຢູ່ນຳບ້ານ ຫຼືພວກວັດບ້ານໆ ທີ່ບໍ່ມີການພາວະນາ ຝຶກສອນພາວະນາເດີນຈົງກົມ ໃຫ້ພາກັນຫັດສວດມົນແດ່ ພາກັນທ່ອງເອົາຄຳສອນພຸດທະເຈົ້າ. ສັດຊາຍະນີ້ແປວ່າລະລຶກນຶກເຖິງຄຳສອນພຸດທະເຈົ້າ ສາທະຍາຍໃນຕົນເອງນັ້ນແຫຼະ ເປັນການບັນທຶກຊົງຈຳ ເພື່ອໄວ້ຊິບອກກ່າວໃນຄຳສອນພຸດທະເຈົ້າ ຫຼືສວດມົນທຳວັດກໍວ່າໄປ. ວັດໃດກໍຕາມ ບ້ານໃດກໍຕາມ ແລະ ບຸກຄົນໃດກໍຕາມ ທີ່ຂະຫຍັນໝັ່ນສວດມົນທຳວັດ ອັນນັ້ນແຫຼະຊິເປັນທີ່ເພິ່ງສຸດທ້າຍບາດຕາຍໄປ. ແມ່ນເຮົາຊິຮູ້ພາສາ ຫຼືບໍ່ຮູ້ພາສາກໍຊ່າງ ບາດຕາຍແລ້ວເຮົາຮູ້ດອກ ພາສາໃຈ. ຕອນນີ້ເຮົາບໍ່ຮູ້ກໍຊ່າງ ແຕ່ໃນການສວດມົນຕ່າງໆທີ່ອອກສຽງ ຄືພວກເຮົາທຳວັດທຸກມື້ທຸກມື້ນີ້ ມັນຊິເປັ່ງພະລັງລົມອອກຈາກທ້ອງມາສູ່ຜ່ານປອດ ເຮັດໃຫ້ຮ່າງກາຍສັ່ນສະເທືອນເດ້. ຮ່າງກາຍຕົວນີ້ສັ່ນສະເທືອນ ແລ້ວກະຄຳສວດໃນຫັ້ນ ມັນມີແຕ່ຄຳດີໆເດ້ບາດນີ້ ມີແຕ່ຄຳດີໆ ເຮັດໃຫ້ເລືອດສູບສີດຢູ່ໃນກາຍ ເກີດກາຍເປັນເລືອດພະລັງດີ ເປັນອີ່ຫຍັງທີ່ກ່ຽວກັບໂລກ ກ່ຽວກັບເລືອດ ກ່ຽວກັບຫົວໃຈ ກ່ຽວກັບຕັບ ກ່ຽວກັບປອດ ກ່ຽວກັບສະໝອງ ເສັ້ນເລືອດໝູ່ນີ້ກໍຊິໄດ້ຮັບພະລັງງານທີ່ເຮັດໃຫ້ຮ່າງກາຍນີ້ຜ່ອນຄາຍ ເປັນການຟອກກາຍອີກຢ່າງໜຶ່ງເດ້ ເປັນການຟອກ ຮຽກວ່າຟອກທາດ ຖ້າຊິເວົ້າຟອກຄືຂັງໆແມ່ນ ກໍເປັນການຟອກທາດຟອກຂັນຂອງຕົວເອງໄປອີກຢ່າງໜຶ່ງ. ແລ້ວກໍສຽງສວດມົນນີ້ເປັນສຽງກະແສສຽງທຳຂອງພະພຸດທະເຈົ້າເດ້ ມັນຊິດັງກັງວານອອກໄປ. ພວກອັນຄືເຮົາພວກທຳວັດນີ້ແຫຼະ ດັງໄປປະມານບໍ່ໄດ້ ພ້ອມກັບຈິດເຈດຕະນາທີ່ພວກເຮົາສວດ ທີ່ພວກເຮົາສາທະຍາຍກັນນີ້ ຄືທຳຄວາມເຄົາລົບນອບນ້ອມພະພຸດທະເຈົ້າເດ້. ສວດດ້ວຍຄວາມເຄົາລົບນະ ດ້ວຍໃຈບໍລິສຸດ. ບໍລິສຸດໝາຍເຖິງວ່າບໍ່ໄດ້ຫວັງເຄື່ອງຕອບແທນ ບໍ່ແມ່ນສວດຂໍຮ້ອງອ້ອນວອນໃຫ້ມາດົນບັນດານອີ່ຫຍັງໃຫ້ເຮົາ ແຕ່ວ່າເປັນການສາທະຍາຍຄຳສອນຂອງພະພຸດທະເຈົ້າ ຊົງຈຳໄວ້ແຕ່ບອກກ່າວໃນລຸ້ນຕໍ່ລຸ້ນຕໍ່ໄປ ເປັນພະລັງງານດີ ເປັນຄວາມຮູ້ດີ. ແລ້ວກໍຜູ້ໃດທີ່ສວດມົນຢູ່ຕະຫຼອດໆຈັ່ງຊີ້ ໝູ່ທ້າວສັກກະຕ່າງລ່າງ ເພິ່ນຊິພະນົມມືມາເອງດອກ ຄືເພິ່ນຊິເຄົາລົບເດ້ພວກນີ້ ຮຽກວ່າປຸລິສະທຳ ບຸກຄົນທີ່ມີທຳປະຈຳໃຈຂອງຄົນຜູ້ນັ້ນ ແມ້ມີຢ່າງໃດຢ່າງໜຶ່ງ ເຂົາເຈົ້າກໍເຄົາລົບດອກ. ພະອິນ ຕະຫຼອດທັງນາຍມາຕຸລີເທບພະບຸດ ເວລາຊິອອກໄປພຸ້ນໄປພີ້ ເພິ່ນຊິພະນົມມືກ່ອນ ພະນົມມືໄຫວ້ໄປໃນທິດທັງເຈັດ. ທິດທັງເຈັດນີ້ບໍ່ໄດ້ແປວ່າທິດໃຕ້ທິດເໜືອເດ້ ບໍ່ໄດ້ແປວ່າທິດຕາເວັນອອກເດ້ ບໍ່ໄດ້ແປວ່າຈັ່ງຊັ້ນ. ບຸກຄົນຜູ້ຮຽກວ່າທຳວັດສວດມົນ ລະລຶກນຶກເຖິງຄຸນຂອງພຸດທະເຈົ້າ ບຸກຄົນທີ່ລ້ຽງບິດາ ລ້ຽງມານດາ ອ່ອນນ້ອມຖ່ອມຕົນ ລ້ຽງບຸດແລະພັນລະຍາ ພັນລະຍາຜູ້ລ້ຽງບຸດ ແລະ ສາມີ ດ້ວຍຄວາມຊື່ສັດຫຍັງກໍວ່າໄປ ຕະຫຼອດທັງບຸກຄົນຜູ້ຊົງຊານ ຈະເລີນຊານ ແລະ ບຸກຄົນທີ່ພາວະນາ ນີ້ເຈັດບຸກຄົນປະເພດນີ້ ທ້າວສັກກະ ຕະຫຼອດທັງມາຕຸລີເທບພະບຸດ ທັງ ແລ້ວກະທ້າວມະຫາລາດທັງສີ່ ໃຫ້ຄວາມເຄົາລົບ ແລ້ວຈຶ່ງບອກວ່າຊິມີພວກເທບເທວະດາທັງຫຼາຍ ເຂົາກໍຊິປົກປັກຮັກສາເຮົາເອງດອກ ໃນຂະນະທີ່ເຮົາທຳຈິດທີ່ເປັນກຸສົນນັ້ນເອງ ຮຽກວ່າທຳຈິດເປັນກຸສົນ. ສິ່ງເຫຼົ່ານີ້ ໂດຍຮ່າງກາຍຂອງແຕ່ລະຄົນ ແຕ່ລະຄົນກໍຊິໄດ້ຮັບ ຮຽກວ່າຟອກທາດຟອກຂັນ ກໍວ່າໂລກໄພໄຂ້ເຈັບບາງຢ່າງ ທີ່ໜັກກໍຄ່ອຍທຸເລົາລົງເອງ ທີ່ເບົາກໍຫາຍ ທີ່ບໍ່ທັນໄດ້ເປັນກໍອາດຈະບໍ່ເປັນເລີຍ ຖ້າເຮົາທຳເປັນປະຈຳເດ້. ການສວດມົນມີພະລັງມະຫາສານ ມັນແມ່ນຄວາມເພິ່ນເບິດເດ້ ເພາະວ່າການສວດມົນນີ້ບໍ່ແມ່ນແຄ່ວ່າເຮົາຊິສວດໄປໂດຍປະເພນີ ຫຼື ເຮັດສືບຕໍ່ກັນມາຊື່ໆເດ້. ຖ້າເຮົາສວດດ້ວຍຄວາມເຄົາລົບນອບນ້ອມໃນຄຳສັ່ງສອນພະພຸດທະເຈົ້າ, ລະລຶກເຖິງພຸດທະຄຸນ, ທຳມະຄຸນ, ສັງຄະຄຸນ, ຕະຫຼອດທັງບົດຕ່າງໆທີ່ພະອົງທ່ານສະແດງ ທຳມະຈັກ, ອະຕິດຕະປະລິຍາຍະສູດ, ອະນັດຕະລັກຂະນະສູດ ຫຼື ທຸກໆບົດທີ່ພະອົງສະແດງອອກມານັ້ນແຫຼະ, ລັດຕະນະສູດ ໝູ່ນີ້ ບົດຢານີນັ້ນແຫຼະ, ລັດຕະນະສູດກໍເລີຍ ຢານີທະພູຕານີ ສະມາຄະຕານີນັ້ນແຫຼະ ຫຼື ເມດຕາສູດ, ບົດກະລະນີ ບົດ ແລ້ວກໍບົດຕ່າງໆທີ່ເປັນວິຮູປະເຂ ເປັນບົດທີ່ທຳຄວາມຜູກມິດເຊິ່ງກັນແລະກັນກັບໝູ່ເຫຼົ່າຕະກູນງູພວກນີ້ ທຸກບົດທີ່ອອກຈາກພະໂອດນະ ລ້ວນແລ້ວແຕ່ມີພະລັງມະຫາສານທັງນັ້ນແຫຼະ ເພາະວ່າມັນເປັນຄຳສອນ ແລ້ວມັນກໍເປັນຄວາມເຊື່ອມໂຍງວ່າເຮົານີ້ບໍ່ໄດ້ເປັນສັດຕູກັບໃຜ ເປັນມິດກັບທຸກຊີວິດສັບພະສັດລ້ວນໆນະ. ບົດສັນລະເສີນຄຸນຂອງພະອົງເອງ ມະຫາທາລະນະປະລິດ ມື້ນີ້ ແລ້ວກໍບົດເສີມຕ່າງໆແຫຼະ ເຮັດໄປເຖາະ ແຮງສະເທືອນໃນຊ່ອງທ້ອງ ຕະຫຼອດທັງປອດ ຕະຫຼອດທັງກ້າມເນື້ອຕ່າງໆ ຮ່າງກາຍນີ້ຊິໄດ້ຮັບຄວາມຜ່ອນຄາຍ. ບາງຄົນກໍເກີດອາການປີຕິໃນຂະນະສວດມົນ ນັ້ນແຫຼະອາຫານ ອັນນີ້ເປັນອາຫານໃຈນະ ເປັນອາຫານໃຈ ຈັ່ງຊັ້ນ. ນີ້ກໍເລີຍວ່າຢາກໃຫ້ທຸກຄົນນັ້ນນະ ຝຶກຫັດພາກັນທ່ອງແດ່ ບົດປະຕິດຈະສະມຸບບາດມື້ນີ້ກໍທ່ອງໄປ ອະວິຊຊາເປັນປັດໄຈບັງເກີດສັງຂານ ສັງຂານເປັນປັດໄຈບັງເກີດວິນຍານ ວິນຍານເປັນປັດໄຈເກີດນາມະຮູບ ທ່ອງເປັນພາສາໄທກໍໄດ້ ອະວິຊຊາປັດຈະຍາ ສັງຂາລາປັດຈະຍາ ວິນຍານັງ ວິນຍານະປັດຈະຍາ ນາມະຮູປັງ. ຖ້າຄົນຊິນໃນການສວດບາລີແບບນີ້ກໍສວດໄປ ວ່າຊິຕາຍມັນຍັງບໍ່ຮູ້ຄວາມໝາຍດອກ. ຖ້າໄດ້ໃນພາສາທີ່ເພິ່ນແປເອົາໄວ້ແລ້ວ ກໍເອົາໄປຕາມແປກໍໄດ້ ມັນບົດສັ້ນໆໜຶ່ງ. ວ່າ ຄຳວ່າປະຕິດຈະສະມຸບບາດ ທຸກສິ່ງທຸກຢ່າງຍ່ອມມີເຫດໃຫ້ເກີດຂຶ້ນ ແລະ ມີປັດໄຈສົ່ງເສີມກັນໃຫ້ເກີດຄວາມສຳເລັດນັ້ນເອງ. ວ່າສິ່ງນີ້ມີ ສິ່ງນີ້ຈຶ່ງມີ ອິມັດສະມິງ ສະຕິ ອິທັງ ໂຫຕິ. ເຮົາບໍ່ວ່າທັງເບິດກໍໄດ້ ອະວິຊຊາປັດຈະຍາ ສັງຂາລາ ສັງຂາລາປັດຈະຍາ ວິນຍານັງ ວິນຍານະປັດຈະຍາ ນາມະຮູປັງ. ເຮົາເວົ້າພາສາບາລີຈັ່ງຊີ້ກໍໄດ້ ຫຼືຜູ້ທີ່ທ່ອງຈຳໂດຍບົດແປໄດ້ແລ້ວກໍ ເພາະຄວາມໄມ່ຮູ້ນັ້ນແຫຼະ ເປັນເຫດເປັນປັດໄຈໃຫ້ສັດທັງຫຼາຍຄິດ ທຳໃຫ້ເກີດສັງຂານ ສັງຂານເປັນປັດໄຈເກີດວິນຍານ ວິນຍານເປັນປັດໄຈເກີດນາມຮູບ ນາມຮູບເປັນປັດໄຈເກີດອາຍະຕະນະ ອາຍະຕະນະເປັນປັດໄຈເກີດຜັດສະ ຜັດສະເປັນປັດໄຈບັງເກີດເວທະນາ ເວທະນາເປັນປັດໄຈເກີດຕັນຫາ ຕັນຫາເປັນປັດໄຈເກີດອຸປາທານ ອຸປາທານເປັນປັດໄຈບັງເກີດພົບ ນະ ພົບເປັນປັດໄຈບັງເກີດຊາດ ຊາດເປັນປັດໄຈບັງເກີດຊະລາ ມໍລະນະ ໂສກະປະລິເທວະທຸກທັງຫຼາຍ. ສັດທັງຫຼາຍອາໄສຄວາມໄມ່ຮູ້ ຈຶ່ງຄິດໄປຕ່າງໆນານາ ເພາະເຊື່ອຄວາມຄິດຂອງຕົນເອງ ຈຶ່ງທຳໃຫ້ສັດທັງຫຼາຍວຽນວ່າຍແຕ່ເກີດ. ການເກີດມີຂຶ້ນດ້ວຍເຫດປະການຊະນີ້. ອະວິຊຊາຍະ ຕະເມວະ ອະເສສະວິລາຄະນິໂຣທາ ສັງຂາລະນິໂຣໂທ ວິນຍານະນິໂຣທາ ວິນຍານະນິໂຣໂທ ນາມະຮູປະນິໂຣທາ ນາມະຮູປະນິໂຣໂທ. ເຮົາຊິເວົ້າບາລີກໍວ່າໄປ. ເມື່ອເຮົາໄດ້ຮັບພະສັດທຳ ຄືໄດ້ຕື່ນ ໄດ້ຮູ້ຕາມຄວາມຈິງແລ້ວ ຄວາມຄິດທັງຫຼາຍຖືກສະຫງົບລະງັບນະ ຮູ້ຈັກວ່າຄວາມຄິດທັງຫຼາຍ ເຮົາຈະໄມ່ເຊື່ອຄວາມຄິດອີກຕໍ່ໄປ ເຮົາຈະໄມ່ເຊື່ອຄວາມເຫັນຂອງຕົວເຮົາເອງອີກຕໍ່ໄປ. ການເຂົ້າໄປສະຫງົບລະງັບ ດັບຄວາມຄິດ ຫຼື ຢຸດຄິດນັ້ນແຫຼະ ສັດທັງຫຼາຍຈຶ່ງໄມ່ອາດສາມາດນຳອະວິຊຊາໂທມະນັດໄປເກີດໄດ້ ເພາະໝົດເຫດໝົດປັດໄຈໃນການຄິດ. ເມື່ອຄວາມຄິດຖືກລະງັບລົງແລ້ວ ວິນຍານກໍເກີດຂຶ້ນໄມ່ໄດ້. ເມື່ອວິນຍານເກີດຂຶ້ນໄມ່ໄດ້ ນາມຮູບເກີດຂຶ້ນບໍ່ໄດ້ ອາຍະຕະນະເກີດຂຶ້ນໄມ່ໄດ້ ຜັດສະເກີດຂຶ້ນໄມ່ໄດ້ ເວທະນາເກີດຂຶ້ນໄມ່ໄດ້ ຕັນຫາເກີດຂຶ້ນໄມ່ໄດ້ ອຸປາທານເກີດຂຶ້ນໄມ່ໄດ້ ພົບເກີດຂຶ້ນໄມ່ໄດ້ ຊາດ ຊະລາ ແລະ ມໍລະນະທັງຫຼາຍ ຈະເກີດຂຶ້ນມາໄດ້ຈາກທີ່ໄຫນກັນ ນັ້ນ ກໍລົງຈັ່ງຊີ້ກໍໄດ້ນະ. ບົດນີ້ຫັ້ນມີພະລັງມະຫາສານເດີ ປະຕິດຈະສະມຸບບາດ ຊຶ່ງເວລາພະພຸດທະເຈົ້າເພິ່ນຊິຢູ່ໂດຍສະເພາະພະອົງເອງ ເພິ່ນກໍຊິລຽກວ່າຫາເຫດ ແລະ ປັດໄຈທັງຫຼາຍ. ຖ້າຊິເວົ້າໂດຍພາສາ ໂດຍຫຼັກການ ພຸດທະເຈົ້າທີ່ສາທະຍາຍປະຕິດຈະສະມຸບບາດມາກທີ່ສຸດ ຫາກບໍ່ແມ່ນເວົ້າອັນເກົ່າເດ້ ອັນໃດກໍໄດ້ທີ່ມີເຫດທີ່ເປັນປັດໄຈ ຫຼື ບາງທີເພິ່ນກໍໃຊ້ຍານຂອງເພິ່ນເອງ ໂດຍວ່າ ຄືຈັ່ງວ່າໂຈນອົງຄຸລິມານຜູ້ນີ້ ມີເຫດເກີດມາຈາກໃດ ແລ້ວຊິມີ ປັດໄຈອັນໃດຊິເຮັດໃຫ້ໂຈນອົງຄຸລິມານນີ້ສາມາດບັນລຸທຳໄດ້ບໍ່ນໍ? ນີ້ ເປັນຫຍັງນີ້? ເພາະສິ່ງນີ້ມີ ສິ່ງນີ້ເປັນຫຍັງ? ເປັນອະໄລນໍ? ນີ້ ອົງຄຸລິມານຈຶ່ງທຳການຂ້າຄົນໄດ້ພຽງນີ້ ເພິ່ນກໍໄລ່ໄປນັ້ນແຫຼະ. ໂອ້ ເພາະວ່າມີການອາຄາດກັນມາແບບນັ້ນແບບນີ້ ເພິ່ນກໍໄລ່ໄປ ໄລ່ໄປ. ນີ້ແຫຼະ ເພາະສິ່ງນີ້ມີ ສິ່ງນີ້ຈຶ່ງມີ ຈຶ່ງມີແບບນີ້ ເພິ່ນກໍໄລ່ໄປ. ອົງຄຸລິມານນີ້ສາມາດບັນລຸທຳໄດ້ບໍ່ນໍ? ນີ້ ອໍ ສາມາດບັນລຸໄດ້. ແລ້ວບຸກຄົນຜູ້ໃດນໍ ຊິເປັນຜູ້ສາມາດເຮັດໃຫ້ບັນລຸໄດ້? ໄລ່ເບິ່ງພະສາວົກທັງ 80 ອົງແລ້ວ ໄລ່ຂຶ້ນໄປອີກກໍບໍ່ມີ, ເວັ້ນຈາກເຮົາຕະຖາຄົດນັ້ນ ໄມ່ມີຜູ້ອື່ນຜູ້ໃດທີ່ຈະທຳໃຫ້ອົງຄຸລິມານບັນລຸໄດ້ເລີຍ. ເພິ່ນວ່າ ເຫດໃດແບບອົງຄຸລິມານຈຶ່ງຈັກເຊື່ອເຮົາ? ເພິ່ນກໍໄລ່ໄປຮອດອະດີດເພິ່ນພຸ້ນ. ສະໄໝທີ່ເພິ່ນເປັນລຸກຂະເທວະດາ ໄດ້ປາບພະຍາປຸລິສາດມັ້ງ ໄດ້ປາບລາກສົດມະນຸດກິນຄົນມັ້ງ ນີ້ຈັ່ງຊີ້. ອໍ ມີເຮົາເທົ່ານັ້ນ ເພາະອົງຄຸລິມານເຄີຍຈຳຍອມ ຫຼື ແພ້ ຖືເຮົາເປັນຄູເປັນອາຈານ ເປັນຫົວໜ້າມາໂດຍຕະຫຼອດ. ສະນັ້ນຈຳເຮົາຕ້ອງໄປ. ນີ້ຮຽກວ່າປະຕິດຈະສົມບາດສຳລັບເພິ່ນ. ຈັ່ງວ່າຫັດສວດມົນໄວ້ມັ້ງ ຫັດສວດໄວ້ ບ້ານໃດຫຼັງໃດກໍຊ່າງມາ ສຸຂະພາບເຮົາກໍຄ່ອຍດີຂຶ້ນໄປເອງ. ໜຶ່ງ ການເງິນການງານກໍຊິມີຂຶ້ນມາເດ້. ແຕ່ວ່າເຮົາຕ້ອງເຮັດແດ່ 3-4 ເດືອນແດ່ ສິ່ງເຫຼົ່ານີ້ກໍດີ. ໂດຍສະເພາະການສວດອອກສຽງ ການສວດອອກສຽງພໍປະມານນີ້ແຫຼະ. ພວກເຮົາທຳວັດນີ້ ອອກສຽງດັງຢູ່. ເຮົາກໍອອກສຽງດັງຢູ່ ພວກເຮົາທຳວັດຊຸມື້ ຊຸມື້ນີ້ ສວດອອກສຽງພໍປະມານ ຄືບໍ່ໃຫ້ສຽງມັນໄປລົບກວນຊາວບ້ານເຂົາ ບ້ານໃກ້ເຮືອນຄຽງໝູ່ນີ້ນາ. ເຮົາທຳວັດນັ້ນ ອະລະຫັງ ສຳມາສຳພຸດໂທ ພະຄະວາ ນີ້ ພຸດທັງ ພະຄະວັນຕັງ ອະພິວາເທມິ ນີ້ພໍປະມານ ບໍ່ດັງເກີນໄປ ບໍ່ເບົາເກີນໄປ. ມັນກໍຊິເຮັດໃຫ້ພະລັງງານໃນ ຮຽກວ່າອາຫານອັນເປັນທິບສຳລັບໃຈແດ່ນະ ກຸສົນມັນກໍຊິໄດ້ເກີດນະ. ເມື່ອຄວາມຜ່ອນຄາຍທາງຈິດໃຈຂອງເຮົາມັນຖືກຜ່ອນຄາຍລົງມາ ທາງຮ່າງກາຍ ທາດທັງສີ່ກໍຖືກປັບລົງມາໃຫ້ຢູ່ໃນຄວາມສົມດຸນ. ເວົ້າລັດເອົາວ່າສົມດຸນ. ທີແລກມັນກໍອາດຈະຂັດໆຄາໆຂ້ອງໆ ມີນັ້ນມີນີ້ ເປັນນັ້ນເປັນນີ້ຢູ່ນັ້ນແຫຼະ. ແລ້ວເຮົາສວດມົນສາທະຍາຍທຳ ດູເຂົ້າ ດູເຂົ້າ ມັນກະຊິປັບທາດ ປັບໃຫ້ເກີດຄວາມສົມດຸນເອງດອກ. ແລະຍັງເປັນການສັ່ງສົມກຸສົນເດ້ນີ້. ນີ້ແຫຼະ ສັບພະປາປັດສະ ອາກາຣະນັງ ກຸດສະລັດສຸປະສຳປະທາ ກໍເລີຍສັ່ງສົມສິ່ງທີ່ມັນເປັນກຸສົນ ອັນເປັນອາຫານທາງໃຈ. ສິ່ງເຫຼົ່ານີ້ຊິໄປກັບໃຈເຮົາເລີຍ ຊິໄປກັບໃຈ ຊິໄປກັບຈິດຂອງເຮົາເລີຍ. ບໍ່ວ່າເກີດພົບໃດຊາດໃດກໍຊ່າງເຖາະ ຖ້າມັນບໍ່ທັນໄດ້ເຖິງທີ່ສຸດແລ້ວ ສິ່ງເຫຼົ່ານີ້ຊິຖືກບັນທຶກເປັນສັນຍາເອົາໄວ້ ເປັນສັນຍາໄວ້ໃນໃຈເຮົານີ້ແຫຼະ ບໍ່ເລືອນຫາຍໄປໃນເດ້. ຄືຢ່າງເຄີຍສະແດງໄປແລ້ວລະວ່າ ຄົນທີ່ເຂົາທ່ອງສວດນັ້ນສວດນີ້ໄດ້ເລັວໆນັ້ນນະ ເພາະເຂົາມີສັນຍາໃຈຂອງເຂົາ ເຂົາມີສັນຍາເກົ່າຂອງເຂົາ ມີຂອງເກົ່າ ຈັກວ່າລະ ຟັງເທື່ອໜຶ່ງສອງເທື່ອກໍຮູ້ສຶກວ່າຈຳໄດ້ເລີຍ. ຄືພວກສວດປາຕິໂມກນີ້ ເຂົາມີຂອງເກົ່າເຂົາເດ້. ພວກສວດອັນບໍ່ພໍເດືອນໄດ້ນີ້ ແຕ່ພວກບໍ່ຂອງເກົ່າກໍປີໜຶ່ງພຸ້ນລະ. ເອົ້າ ຖ້າບໍ່ເລີ່ມຕົ້ນຕອນນີ້ ຊິໄປເລີ່ມຕົ້ນຕອນໃດ? ແຕ່ວ່າເຮົາບໍ່ຕ້ອງໄປສົນໃຈດອກວ່າເກົ່າຫຼືໃໝ່. ຖ້າທຸກຄົນສາມາດຕັ້ງໃຈໄດ້ເບິດທຸກຄົນ ຕັ້ງໃຈມັນໄດ້ ເອົາ 10 ປີກູກໍທ່ອງຢູ່ອັນດຽວກັນນີ້ ມັນເປັນແມ່ງຫຍັງຊິບໍ່ໄດ້ວະເນາະ? ມັນກໍໄດ້ຄືເກົ່າຫັ້ນຕະ. ມັນກໍຂຶ້ນຢູ່ກັບພຽນພະຍາຍາມຂອງເຈົ້າຂອງເອງ. ທຸກຄົນຝຶກໄດ້ຕົວະ. ນັ້ນແຫຼະ ສວດມົນກໍມີອານິສົງ ມີພະລັງມະຫາສານເດີ. ເພາະວ່າເປັນການຊົງຈຳຄຳສອນຂອງພະພຸດທະເຈົ້າ ແລ້ວກໍມີອານິສົງກ່ຽວກັບການປົກປັກຮັກສານຳແຫຼະ. ຕ້ອງສວດດ້ວຍຄວາມເຄົາລົບ ດ້ວຍຄວາມບູຊາ. ເຮົາບໍ່ໄດ້ສວດເພາະການຂໍຮ້ອງອ້ອນວອນໃຫ້ສິ່ງສັກສິດທັງຫຼາຍມາດົນບັນດານເດ້. ເຂົ້າໃຈບໍ່ລະ? ສວດດ້ວຍຄວາມເຄົາລົບນັບຖື ສວດດ້ວຍຄວາມບູຊາຄຸນຂອງເພິ່ນ ລະລຶກເຖິງຄຳສອນນະ. ນັ້ນແຫຼະ ຍິ່ງມີອານິສົງ ມີອານຸພາບ ຈັກວ່າລະ. ພວກອາຕານາຕິຍະປະລິດມື້ນີ້ ພວກອັນອະມະນຸດທັງຫຼາຍທີ່ຄິດບໍ່ດີນັ້ນນະ ພູນ ພວກຍັກເມືອງອາຕານານັ້ນ ເຂົາຊິມາປົກປັກຮັກສາເຮົາເອງດອກ. ມັນຍັງມີບົດຂົ່ມກັນ ຈັກບໍ່ລະ? ບົດນີ້ກໍເປັນບົດທີ່ ຍັກເມືອງອາຕານາຕິຍະນັ້ນແຫຼະ ເປັນຜູ້ມາມອບໃຫ້ພະພຸດທະເຈົ້າວ່າ ພິກສຸທັງຫຼາຍທີ່ເຂົ້າໄປບຳເພັນພຽນໃນປ່າ ກໍເປັນທຳມະດາ ອະມະນຸດທັງຫຼາຍ ມັນກໍມີທັງມິດສາທິດຖິ ແລະ ສຳມາທິດຖິ. ຖ້າພວກທ່ານທັງຫຼາຍກ່າວຄຳລະລຶກເຖິງພວກຂ້າພະເຈົ້າ ກະແສສຽງນີ້ກໍຊິໄປເຖິງ ແລ້ວກໍຊິໄດ້ຮັບການປົກປ້ອງຄຸ້ມຄອງ. ປະລິດແປວ່າປົກປ້ອງຄຸ້ມຄອງນັ້ນເອງ. ນັ້ນແຫຼະ ອາຕານາຕິຍະນີ້ໝາຍເຖິງເມືອງຍັກ. ເປັນຍັກພວກນີ້. ຍັກກໍແປວ່າຜູ້ມີຍົດໃຫຍ່ ຜູ້ມີກຳລັງມາກນັ້ນແຫຼະ. ບໍ່ແມ່ນຍັກກິນຄົນດອກ. ຍັກກິນຄົນກໍຄືຄົນກິນຄວາຍນັ້ນແຫຼະເນາະ. ບໍ່ວ່າຈະກິນຄວາຍ ຫຼື ກິນແມງ ເບິດຊຸແນວໂລດ ສັດທຸກຊະນິດຢູ່ໃນໂລກນີ້ ກິນເບິດ. ອັນນີ້ກໍຢ່າງໜຶ່ງ ຢ່າງໜຶ່ງເປັນການປັບທາດ ປັບໂມເລກຸນໃນເມັດເລືອດຂອງເຮົາເອງ ຈັກວ່າລະ. ເວົ້າເຊີງວິທະຍາສາດແດ່ຈັກໜ້ອຍ. ວິທະຍາສາດກໍມາຈາກພະພຸດທະເຈົ້ານັ້ນແຫຼະ. ສະຣີລະກາຍບໍລິໂກບຂອງອັນພວກຕ່າງໆ ພວກໝໍເອົາໄປລຽນ ກໍເອົາຂອງພະພຸດທະເຈົ້ານີ້ລະໄປລຽນນະ ແມ່ນບໍ່ລະ? ແມ່ນບໍ່ແທັກຊີ? ມັນຊິເອົາມາຈາກໃສໂລດນີ້? ດີບໍ່ດີມັນບອກບໍ່ເບິດສ່ຳພະພຸດທະເຈົ້າສ່ຳຕົວະເນາະ. ກະດູກ 300 ທ່ອນ ມັນເອົາມາຈາກໃສໂລດນີ້? ແມ່ນບໍ່ຊັ້ນ? ກໍເອົາຂອງພະພຸດທະເຈົ້ານີ້ຕົວະ. ປະລິນຍາມັນນີ້ກໍຄຳຂອງພະພຸດທະເຈົ້າເດ້ນະ ແປວ່າຜູ້ສຳເລັດແລ້ວເດ້ ຂອງພະພຸດທະເຈົ້າ ສຳເລັດທຳພຸ້ນເດ້. ພວກນີ້ໄປຮັບປະລິນຍາມາປະກອບອາຊີບການງານ ເພື່ອຊິຂົ່ມເຫງລັງແກກັນຊື່ໆເດ້ ພວກຄົນນີ້ເນາະ. ພວກສັດ ແມ່ນບໍ່ຊັ້ນ? ສັດຕົວະ ພວກສັດ ສັດຕານັງ ສັດທັງຫຼາຍ. ນັ້ນລະຈັ່ງວ່າຝຶກໄປເອົາທຸກແບບທຸກຢ່າງນັ້ນແຫຼະ. ແລະມີອີກວິທີໜຶ່ງ ໃນການຊົງຊານຈະເລີນຊານຂອງເຮົາທີ່ໃຊ້ຢູ່ຊຸມື້ນີ້ ກໍໂດຍອາໄສອານາປານະສະຕິ ຫຼື ສະຕິປັດຖານສີ່ ເປັນຜູ້ລະລຶກນຶກເຖິງຢູ່ກັບລົມຫາຍໃຈເຂົ້າອອກ ຫຼືເອີ້ນວ່າອານາປານະສະຕິ. ເປັນຈັ່ງຊັ້ນ. ແລ້ວເຮົາກໍມາໃຊ້ວ່າເຮົາຊິທຳຈຸດຮູ້ ຫຼື ຈຸດໃດຈຸດໜຶ່ງທີ່ຢູ່ກາງໜ້າຜາກ ແມ່ນບໍ່ລະ? ອັນນີ້ຜູ້ໃດກໍເຮັດຊິນແລ້ວກໍເຮັດໄປ. ແຕ່ວ່າຖ້າຢາກເສີມຂອງຫຼິ້ນຂອງໃໝ່ອີກ ກໍບໍ່ໃໝ່ດອກວ່າ ເຮົາກໍຫຼິ້ນປະຈຳຢູ່ແຕ່ກີ້ກໍດີເນາະ. ກ່ຽວກັບການເລັ່ງລັດໃນການປັບທາດຕົວເອງ ຫຼືວ່າຮັກສາໂລກ ເຮັດພະສັ່ນນັ້ນເອງ. ແຕ່ວ່າອັນນີ້ພວກອັນໝູ່ນີ້ມີພະທີ່ລູກແກ້ວທີ່ມີພະຢູ່ຂ້າງໃນຢູ່ແລ້ວ ພາກັນເອົາໄປເຮັດທົດລອງເອົາເດີ. ພະສັ່ນພວກຕະກີ້ເຮົາກໍເຮັດຢູ່ແລ້ວ ເອົາລູກແກ້ວໃສ່ມືນີ້ກໍກຳໄວ້ແບບນີ້ ເຫັນບໍ່? ພວກໃດໄດ້ແລ້ວນະ ກຳໄວ້ ເອົາໄວ້ພໍປະມານ ບໍ່ຕ້ອງເກັງຂໍ້ ບໍ່ຕ້ອງເກັງຂໍ້ນີ້ ເຮັດຫຼວມໆ ໂຕນີ້ກຳໄວ້ ຫຼວມໆເບິດນັ້ນແຫຼະ. ບາດນີ້ກໍພວກຈັບຈຸດອຸນາໂລມໄດ້ແລ້ວກໍຈັບຈຸດອຸນາໂລມເລີຍ ເຂົ້າໃຈບໍ່? ບາດນີ້ຖ້າຄິດຫຍັງບໍ່ອອກກໍໃຫ້ເວົ້າວ່າ ນະມະພະທະ ເຂົ້າໃຈບໍ່? ເວົ້າເລື້ອຍໆ ນະມະພະທະກໍໃຫ້ເກີດຢູ່ນີ້ ດຽວໂຕນີ້ມັນຊິສັ່ນຂຶ້ນເອງດອກ ຈັກບໍ່ລະ? ຕະກີ້ເຮົາກໍຫຼິ້ນຢູ່ ແຕ່ວ່າຄົນອັນມາເວົ້າຄວາມນັ້ນຄວາມນີ້ ນີ້ເຮົາຊິໝາຍເອົາພະລະນາປີຕິມາເປັນເຄື່ອງຮັກສາໂລກໃນກາຍຢ່າງໜຶ່ງ ຈັກບໍ່? ເອົາອາການປີຕິອັນເກີດຈາກການພະລະນາປີຕິ ກໍເປັນຊານທີໜຶ່ງນັ້ນແຫຼະ ຈັກບໍ່? ພະລະນາປີຕິນີ້ມີອາການໂຍກ ດຸດດັ່ງວ່ານັ່ງຢູ່ທີ່ອ່າງນ້ຳ ຢູ່ໃນຄື້ນທະເລອັນນິ່ມໆນັ້ນແຫຼະ ມັນຊິໂຍກຈັ່ງຊີ້ແຫຼະ. ແຕ່ວ່າບັດນີ້ເຮົາຊິເອົາມັນມາຂຶ້ນທາງມື ຈັກວ່ານີ້ ນະມະພະທະ ນະມະພະທະ ໄປເລື້ອຍໆ ມັນກໍຄ່ອຍຂຶ້ນຂອງມັນເອງ. ໃຫ້ມືນຕາເຮັດເດີ ບໍ່ໄດ້ໃຫ້ຫຼັບຕາເຮັດ ຈັກບໍ່? ມືນຕາກໍໄດ້ ຫຼັບຕາກໍດີ ໄດ້ທັງນັ້ນແຫຼະ. ກ່ຽວກັບໂລກ ອັນນີ້ຄືເລັ່ງ ເພີ່ມເຕີມຂຶ້ນມາອີກ. ໂອ້ຍ ຍາຍເລັກລາວຈັກຫຍັງ ລາວກໍຍັງເຮັດເປັນ. ຍາຍເລັກລາວເປັນໂລກຫົວໃຈຕົວະ ລາວກໍຍັງເຊົາ. ບັດນີ້ລາວຊິເປັນຂຶ້ນມາໃໝ່ ລາວເຊົາມາວັດດູຫຼາຍ. ພໍແຕ່ເຊົາແລ້ວ ລາວກໍມີຄວາມໂລບຫຼາຍ ມັນລະຂຶ້ນມາໃໝ່ມັ້ງ. ນີ້ສັ່ນຈັ່ງຊີ້ນະ ສັ່ນ ມັນຊິສັ່ນຈັ່ງຊີ້. ຕາມທຳມະດາແລ້ວ ອາການພະລະນາປີຕິນະ ຄືມີອາການໂຍກ ດຸດດັ່ງວ່ານັ່ງຢູ່ໃນອ່າງນ້ຳ ດຸດດັ່ງຄື້ນທະເລຊັດ ຫາກບໍ່ແຮງດອກ ມັນຊິໂຍກແບບນີ້. ບັດນີ້ເຮົາຊິຈັບເອົາລູກແກ້ວໃສ່ມືເດີ ລູກແກ້ວໃສ່ມື ພື່ອບໍ່ໃຫ້ມັນຄິດມາກຊື່ໆດອກນະ. ມັນກໍຊິສັ່ນຂອງມັນເອງ. ບາງທີຖ້າມັນໂຍກກໍໂຍກໄປ ແຕ່ວ່າໃຫ້ມືນຕາ ມັນຈັ່ງບໍ່ຕື່ນບໍ່ຢ້ານ. ນັ້ນແຫຼະ ໃຫ້ໃຊ້ຄຳບໍລິກຳວ່າ ນະມະພະທະເອົາ ນະໂມພຸດທັດສະ ນະມະພະທະ ທະພະມະນະ ນະໂມພຸດທັດສະ ກໍແລ້ວແຕ່ຊິກັບໄປກັບມານັ້ນແຫຼະ ເພື່ອບໍ່ໃຫ້ຄວາມຄິດມັນໄປທາງອື່ນ. ແຕ່ວ່າພວກຊົງຊານເປັນແລ້ວ ໂດຍຈັດຈຸດອຸນາລົມ ບໍ່ດົນດອກ ຈັບປຶບເຂົ້າ ບໍ່ວ່າຫຍັງກະຊ່າງ ດຽວມັນຈະຂຶ້ນມາເອງ. ທຳຈິດເປັນກາງໄວ້ຈັ່ງຊັ້ນແຫຼະນະ. ມັນຍັງເປັນເອງດອກ ພວກຊົງຊານເປັນແລ້ວ ໄດ້ເຮັດເພື່ອຊິຂັບທາດເສຍບໍ່ດີອອກຈາກກາຍນຳ ເຮັດຈົນເຫື່ອອອກໄດ້ຫັ້ນດີ. ແຕ່ວ່າສ່ວນມາກມັນບໍ່ຄ່ອຍອອກເດ້ ເພາະວ່າມັນເປັນອາການປີຕິ ແມ່ນບໍ່ລະ? ມັນບໍ່ແມ່ນຄົນທຳງານພໍຊິເຫື່ອອອກດອກ ແຕ່ວ່າກໍມີຢູ່ ສຳລັບຜູ້ເປັນໂລກ ມັນຊິມີເຫື່ອອອກ ເຫື່ອອອກໜ້າຜາກກັບອອກຫຼັງ ເບິ່ງນີ້ ຈັ່ງຊັ້ນ. ນີ້ຄືເຄື່ອງຫຼິ້ນອັນໜຶ່ງເດີ. ເຮົາຊິເອົາອາການປີຕິຂອງຜະລະນາປີຕິມາຢູ່. ຕາມທຳມະດາແລ້ວກາຍມັນໂຍກແບບນີ້ ໂຍກໜ້າໂຍກຫຼັງ. ບາງຄັ້ງກໍ ຖ້າເຮົາໃຊ້ຄວາມຮູ້ສຶກຢຸດ ໂຍກຊ້າຍໂຍກຂວາ. ບາດນີ້ເຮົາຊິປ່ອຍໃຫ້ມັນ ເຮົາປ່ອຍມັນຕາມສະບາຍ ໃຫ້ມັນຂຶ້ນທີ່ມື ແຕ່ວ່າເຮົາເອົາລູກແກ້ວ ພະລູກແກ້ວເຮົາມີຢູ່ດອກ ພວກມີພະຢູ່ແລ້ວຫັ້ນນະ ແລ້ວເຮົາຊິໂຍກ ຍາຍລົມມັນນະເປັນເບິດນັ້ນແຫຼະ ຍາຍລົມມັນໝູນຂວ້າງຢູ່ຄືອີ່ຫຍັງນີ້ຕົວະ ຫົວຈູພື້ນໄຖດິນໄປທົ່ວທີບ ລາວກໍເປັນຈັ່ງຊັ້ນລະ. ແຕ່ກີ້ພວກເຮົາກໍເຮັດຫຼິ້ນຢູ່ດອກ ແຕ່ວ່າຫຼຽວໂຕນຄົນ ຄົນມັນບໍ່ທັນໄດ້ຮູ້ຈັກຫຍັງ ວ່າສົ່ງເຈົ້າເຂົ້າຜີ ຄວາມນັ້ນຄວາມນີ້ ແລ້ວແຕ່ຫີແມງຊິເວົ້າລະວ່າ. ບາດນີ້ເຊົາຫຼຽວໂຕນແລ້ວ ກໍຕ້ອງເສຍສະຫຼະມັນຄືກັນລະວະ ເນາະ. ບາດນີ້ເຮົາຊິເສຍສະຫຼະເດ້ ບາດນີ້ເຮັດເລີຍນະ ເຮັດໂລດ. ເສຍສະຫຼະໃຫ້ເຂົາຕົກນະລົກຫັ້ນນະ ບໍ່ຕ້ອງຫຼຽວໂຕນແມງດອກ. ຄັນວ່າແທັກຊີ ມຶງເຮັດເບິ່ງເດີ ງ່າຍໆໜຶ່ງດອກ. ປ່ອຍໂລດ ປ່ອຍມັນ ຂໍ້ນີ້ຢ່າໄປເກັງເດີ ແລ້ວຢ່າລືມຂໍ້ນີ້ຢ່າເກັງ ຂໍ້ແຂນເຮົານີ້ຢ່າເກັງ ໄຫຼ່ຢ່າເກັງ ຫຍັງຢ່າເກັງ ທຳມະດາ ປ່ອຍໄປໂລດ. ບາດນີ້ມັນຊິຂຶ້ນຂອງມັນເອງ. ນີ້ຄືເອົາອາການຜະລະນາປີຕິມາຊົງເອົາໄວ້ ແຊ່ເອົາໄວ້. ບາງຄົນກໍປະຖະມະຊານ ແລະ ທຸຕິຍະຊານໄດ້ທັງນັ້ນແຫຼະ. ນີ້ກໍເປັນການຊົງຊານຢ່າງໜຶ່ງ ແຕ່ວ່າເປັນການອາໄສອາການປີຕິນັ້ນມາເປັນເຄື່ອງຂັບໂລກ ຈັກບໍ່ລະ? ມາປັບທາດ ປັບຮ່າງກາຍເຮົານີ້ແຫຼະ ມາປັບຮ່າງກາຍເຮົານີ້ແຫຼະ. ພວກເປັນໂລກຫຍັງກະຊ່າງ ກໍເຮັດໄປເຖາະນະ ເຮັດໄປ ຈື່ໃຫ້ມັນໄດ້ເດີ. ໃຊ້ຄຳບໍລິກຳນະມະພະທະນັ້ນແຫຼະນະ. ຖ້າຫຼັບຕາມັນຊິອອກຂ້າງນອກ ເຂົ້າໃຈບໍ່? ເລີຍບໍ່ຢາກໃຫ້ຫຼັບຕາ. ຖ້າຫຼັບຕາມັນຊິພຸ້ນເດ້ ບາດນີ້ໄປເຫັນນັ້ນເຫັນນີ້ ບໍ່ເອົາຂອງຂີ້ຕົວະ ຢ່າໄຫຼໄປນຳມັນ. ໄປເຫັນນັ້ນໄປເຫັນນີ້ ມັນໄປອີ່ຫຼີເດ້ບາດນີ້. ຈັ່ງນັ້ນຊິພາກັນຕື່ນເຕັ້ນຕົກໃຈນັ້ນນີ້ອີກເນາະ. ໃຫ້ມືນຕາເຮັດເດີ. ຖ້າຫຼັບຕາແລ້ວມັນຈິນຕະນາການ ມັນຊິໄປຕາມຈິນຕະນາການ. ມັນເປັນລັກສະນະນັ້ນ. ມັນເປັນມະໂນມະຍິດທິກໍວ່າກໍໄດ້ ເພາະວ່າບາງຄົນມັນຊິໄປເຫັນ ເລີຍເອີ້ນຈັ່ງຊັ້ນ ໃສ່ຊື່ມັນຊື່ດອກ. ບໍ່ຕ້ອງໄປສົນໃຈໂຕທີ່ເຫັນດອກ. ແມ່ນມືນຕາຢູ່ມັນກໍເຫັນໄດ້ທັງນັ້ນແຫຼະ. ຫຼັບຕາເຫັນນີ້ເຮົາບໍ່ໄດ້ອັນວ່າເຫັນດອກ ແນວນັ້ນ ເຮົາວ່າຝັນ. ມືນຕາເຫັນພີ້ ມັນຂອງຈິງເລີຍ ຄືເຮົາເຫັນກັນຈັ່ງຊີ້ນີ້ຈັ່ງແມ່ນ ຈັກບໍ່ລະ? ນັ້ນແຫຼະ ເຮັດໄປຫັ້ນແຫຼະ ມືນຕາ. ຖ້າຫຼັບຕາບາງທີມັນລົ້ມທວນລົງໄປເລີຍ ແລ້ວມັນກໍອອກໄປອີກມິຕິໜຶ່ງກໍມີເດ້. ແຕ່ວ່າເຮັດໂລດ ຫຼວງພໍ່ໃຫ້ເຮັດ ຄຸມຢູ່ກໍແລ້ວກັນນະ ບໍ່ຕ້ອງຢ້ານຕາຍດອກ. ຖ້າຕາຍເທິງວິມານກໍມູລະຕາຍຫັ້ນເນາະ ແຕ່ຊີ້ຈັ່ງບໍ່ໄດ້ມາປ່ວຍ ຈັ່ງບໍ່ໄດ້ມາເຈັບມາປວດ. ຕາຍລົ້ມກຶ່ງດຶງລົງຢູ່ວ່າວິມານແກ້ວປະກາຍຜຶກ ກໍຕາຍໂລດ ແມ່ນບໍ່ຊັ້ນ? ດີກວ່າຢູ່ໃນນະລົກຕົວະ. ຊັ້ນແຫຼະ ຕອນນີ້ບໍ່ລຽໂຕນໃຜຫີແມງດອກ ບາດນີ້ ແລ້ວແຕ່ໃຜແຕ່ມັນໂລດ. ເອົາເລີຍ ເຮັດໄດ້ເລີຍ ຄຸມເອງ ສຳລັບຄົນທີ່ມານຳເຮົານັ້ນແຫຼະ. ນັ້ນແຫຼະ ໜຶ່ງ ເຮົາຄຸມເອງໂດຍ ຮຽກວ່າເປີດໃຫ້ ເຂົ້າໃຈບໍ່ນີ້? ເປີດໃຫ້ ເປີດໃຫ້. ແລ້ວຕໍ່ທີສອງກໍຊິມີອີກຜູ້ໜຶ່ງໃຫ້ເດີ ຕໍ່ທີສອງ. ຕໍ່ແລກນີ້ເປີດໃຫ້ແລ້ວ ຕອນທີສອງມີຜູ້ຮັບຊ່ວງ ຕອນທີສາມມີຫຼວງພໍ່ຢູ່ຂ້າງບົນອີກ ຜູ້ງາມໆເລີຍບາດນີ້ ເປັນຕາໄປ ເປັນຕາໄປເນາະ ເຫັນບໍ່? ຕອນທີສາມມີ ຕອນທີສອງອາດຈະມີພະ ແລ້ວແຕ່ໃຜກະຊ່າງ ເຂົ້າໃຈບໍ່ລະ? ໂຕສຸດທ້າຍມັນຊິໄປເຫັນຂ້າງບົນນັ້ນແຫຼະ ມັນຊິຢູ່ໃນພະພຸດທະຮູບແກ້ວດອກ ເປັນຫຼວງພໍ່ລະຢູ່ໃນພະພຸດທະຮູບແກ້ວ ຜູ້ບັກງາມຫັ້ນຕົວະ ເປີດເດ້ບາດນີ້ ບໍ່ໄດ້ສະອອນແມ່ງໃຜເດ້ ກູຕ້ອງເສຍສະຫຼະໝັ້ງຄືກັນລະບາດນີ້ ເຮົາຕ້ອງເສຍສະຫຼະໝັ້ງ ຜູ້ໃດຢາກວ່າແນວໃດ ມຶງວ່າໄປໂລດ ນັ້ນແຫຼະ ເຮັດ ພາກັນເຮັດ ມັນກໍຕ້ອງມີຂອງຫຼິ້ນແປກໆນັ້ນລະເວີຍເນາະ ເຮົາເຮັດເປັນເບິດເດ້ລະ ແຕ່ແຄ່ວ່າເຮົາກຳນົດໃຫ້ມັນຂຶ້ນ ມັນກໍຂຶ້ນເລີຍເດ້ ເຂົ້າໃຈບໍ່ລະ? ບໍ່ກຳຫຍັງມັນກໍຂຶ້ນເດ້ ເຮົາຊິເຮັດປີຕິແນວໃດເກີດຂຶ້ນ ເຮົາສາມາດດຶງເຂົ້າມາປັບໆໆໄດ້ເລີຍ ແຕ່ວ່າຢາກໃຫ້ຜູ້ອື່ນເຮັດເປັນ ເຂົ້າໃຈບໍ່ລະ? ພວກເຮັດກະດາດອອກຈາກຜ້ານີ້ ເຮັດເປັນເບິດທຸກຄົນຫຼືຍັງ? ຈັກວ່າລະ ສ່ຽງ ຫຼືວ່າເຂົາເອີ້ນວ່າ ທາຍພົບພູມວ່າໃນອະດີດຊາດເຈົ້າຂອງເອງເກີດມາຈາກໃສ ພາກັນຫຼິ້ນ ຈັກວ່າລະ ໂອ້ຍ ສອນມັນໂລດແລ້ວ ພາສາອະພິນຍາສະມາແບັດຊື່ໆເນາະ ຂອງຫຼິ້ນເລີຍ ບໍ່ແມ່ນຂອງຈິງ ພວກຫຼາຍໆຄົນ ເອົາຢ່າງນັ້ນເລີຍຫຼາຍ ປານວ່າມັນເປັນຂອງດີວິເສດ ພາສາຂອງຫຼິ້ນ ເປີດ ຈັກວ່ານີ້ ສູນແລ້ວ ເຮັດກະດາດອອກຈາກຜ້າ ເບິ່ງພົບພູມ ແລ້ວກໍຝຶກຫັດໃຊ້ກຳລັງຈິດ ເອົາຫີນອອກຈາກຜ້າທີ່ຫໍ່ໄວ້ ເອົາຫີນອອກ ເອົາຕະປູອອກ ຫຼືເອົາເຫຼັກ ເອົາຫຍັງກໍແລ້ວແຕ່ທີ່ຊິຄຸມໄວ້ໃນຜ້ານັ້ນນະ ນີ້ເລີຍເອີ້ນວ່າຝຶກຫຼິ້ນ ຫຼືເຮົາຊິຄືບເບິ່ງກຳລັງຈິດເຮົາກໍໄດ້ ຄືບພະ ຫຼືຄືບອັນໃດອັນໜຶ່ງທີ່ເຮົາອະທິຖານຈິດ ຕ້ອງເບິ່ງວ່າເຈົ້າຂອງຊິມີກຳລັງຈິດບໍ່ ເຂົ້າໃຈບໍ່ລະ? ເອົາກ້ອນຫີນນີ້ມານຶກໆ ຄຳໃດຄຳໜຶ່ງ ໃຫ້ມັນເປັນທຸຕິຍະຊານ ເຂົ້າໃຈບໍ່? ລະເພັ່ງລົງ ລະຖອຍລົງມາໃນຕະຕິຍະຊານ ມັນມີຄຳຄິດພ້ອມ ຈັກບໍ່ລະ? ໜ່ວງໆ ເຂົ້າມາປຶບ ເອົ້າ ຖ້າມັນມີລິດມີເດດຈິງ ຖ້າມັນອັນມີອິດທິຄຸນ ຢ່າໄປວ່າພຸດທະຄຸນເດ້ ໃຊ້ສັບຜິດເດີ ຢ່າໄປອ້າງພະພຸດທະເຈົ້າເດ້ ຮຽກວ່າຖ້າມັນມີອິດທິຄຸນຢູ່ໃນນີ້ ຢ່າໃຫ້ເຈົ້າຂອງຄືບ ຢ່າໃຫ້ຄືບມາເຖິງຂໍ້ທີສອງໄດ້. ຜູ້ໃດຢາກເປັນມາຝຶກເອົາ ອະທິບາຍຍາກຢູ່ດອກ ຖ້າບໍ່ເປັນລະ ຖ້າເບິ່ງຜູ້ອື່ນເຮັດ ມັນຄືເຂົາເຮັດເອົາ ແມ່ນບໍ່? ແທັກຊີ ມຶງເຮັດເປັນຫຼືຍັງ? ຊົ່ວແທ້ບັກຫ່ານີ້ນະ ເຂົາເຮັດເປັນຫຼາຍຢູ່ເດ້. ຈັ່ງຊັ້ນແຫຼະ ຄືບພະນະ ທີແລກກໍຄືບເບິ່ງສາກ່ອນນີ້ ມັນຊິຕົກເປະໃສ່ກັນເລີຍ ມືນີ້ຊິພໍດີກັນເລີຍນີ້. ຕໍ່ມາຖ້າມີເອົາກ້ອນຫີນກໍໄດ້ ບໍ່ຈັກວ່າພະວະ ກ້ອນຫີນໃສ່ນຳຂໍ້ກາງຂອງເຮົາ ຖ້າເຮົາມັນມີລິດມີເດດ ຫຼືມີອິດທິຄຸນຕ່າງໆ ມັນຊິຄືບບໍ່ຂ້າມໄດ້ເດ້. ຝຶກເອົາເດີ ເຂົາເຮັດເປັນຢູ່ດອກ ພວກໝູ່ນີ້ ໝູ່ພະສົງອົງເຈົ້າເຮົານີ້ເຮັດເປັນຢູ່ດອກ ໃຫ້ຜູ້ໃດຜູ້ໜຶ່ງຝຶກໃຫ້. ໃຜວ່າ ໂອ້ຍ ເປັນຢູ່ດອກ ເຂົາບໍ່ປາກຊື່ໆ ພວກເຂົາເປັນກໍເລີຍ ຫຼວງພີ່ທີກໍເປັນຢູ່ ໝູ່ຫຼວງພີ່ທີມື້ນີ້ແຫຼະ ຫຼວງພີ່ຈອນສັນ ເປັນບໍ່ບຸ? ເປັນບໍ່? ຫຼວງພີ່ຈອນສັນເຮັດເປັນບໍ່? ຫຼວງພີ່ທີ ຫຼວງພີ່ຈອນສັນມື້ນີ້ ຊິເປັນຫຼາຍອົງຢູ່ດອກ ໄປຖາມເຮັດນຳເຂົາ ເຂົາຊິສອນໃຫ້. ຂອງຫຼິ້ນ ຂອງຫຼິ້ນເຮົາ ແນວມື້ນີ້ ຂອງຫຼິ້ນຊື່ໆດອກ. ອະທິຖານອອກກະດາດອອກຈາກຜ້າ ເບິ່ງພົບພູມແຫ່ງຕົນເອງ ຫຼືວ່າຊິເບິ່ງພົບພູມ ນະວ່າຜູ້ນັ້ນຕາຍແລ້ວໄປໃສມາໃສ ເກີດຢູ່ໃສໝ່ອງໃດ ຈັ່ງຊີ້ເຮັດໄດ້ເບິດ ເຂົ້າໃຈບໍ່? ນີ້ຢ່າງໜຶ່ງ. ຕໍ່ມາ ມາຄືບ ຄືບພະນີ້ເດີ ມາຄືບ ຄືບ ເອົາກ້ອນຫີນໃສ່ກຳລັງຈິດແຫ່ງຕົນເອງ ອະທິຖານລົງສາກ່ອນ ເຂົ້າຊານສອງກ່ອນ ຈັ່ງຖອຍມາໜຶ່ງ ແລ້ວຈັ່ງອະທິຖານລົງ ເຂົ້າໃຈບໍ່ລະ? ເມື່ອອະທິຖານລົງແລ້ວກໍຄືບເບິ່ງເລີຍ ຈັບມາຊື່ໆ ມັນກໍເປັນພາສາຂອງຫຍັງພໍກຳການເນາະ ບໍ່ແມ່ນຂອງດີວິເສດມາແຕ່ທາງໃດເວີຍ ຂອງຫຼິ້ນ. ອັນທີສາມ ໃຫ້ທຸກຄົນຝຶກ ເອົາກ້ອນຫີນກໍໄດ້ ຫຼືເອົາລູກແກ້ວ ລູກແກ້ວທີ່ມີພະຢູ່ທາງໃນມືເຮົານັ້ນແຫຼະ ແລ້ວກໍໃຊ້ຄຳບໍລິກຳນະມະພະທະກໍໄດ້ ແຕ່ຫຼວງພໍ່ຕ້ອງການໃຫ້ມືນຕາ ປ່ອຍມັນ ຂໍ້ນີ້ຢ່າເກັງ ຮູ້ຈັກບໍ່? ຂໍ້ບໍ່ໃຫ້ເກັງ ເຮັດຫຼວມໆໄວ້ ແຕ່ວ່າເວລາມັນສັ່ນຂຶ້ນ ຕົວນີ້ມັນຊິບີບເຂົ້າເອງຈັກໜ້ອຍດອກ ບາງທີເໝືອນກັບພະມັນແລ່ນໃນມືເຮົານີ້ລະ ຖ້າແມ່ນຜູ້ເອົາພະໃສ່ ຖ້າແມ່ນຜູ້ເອົາກ້ອນຫີນ ຫຼື ອີ່ຫຍັງກໍວ່າໄປ ມັນຊິຕິ່ງເອງຂອງມັນດອກ. ເຮົາກໍຄວບຄຸມມັນໄວ້ຊື່ໆ ມັນກໍໄປຂອງມັນ. ນີ້ຄືເຮົາເອົາອາການປີຕິມາປັບທາດເຮົາເອງ ແມ່ນບໍ່? ປີຕິໃນຜາລະນາປີຕິ ເປັນຜາລະນາປີຕິ ມີອາການໂຍກ ນັ້ນແຫຼະຜາລະນາປີຕິ. ຖ້າມັນຫຼັບຕາປຶບ ມັນຊິເປັນໂອກັນຕິກາ ມັນຊິວາບມາ ມັນຊິພາໄປທາງໃໝ່ ບໍ່ເອົາພວກນີ້. ມັນຊິພາໄປທາງໃໝ່ ມັນຊິໄປເຫັນນັ້ນເຫັນນີ້ ປະເພດຫຼັບຕາ. ຄືເຮົາບໍ່ໃຫ້ເຊື່ອຫຼັບຕາ ເຮົາໃຫ້ເຫັນແບບມືນຕາ ແບບລືມຕານີ້ ໃຫ້ເຫັນກັນໂຈ້ງໆ ຈັ່ງຊີ້ເລີຍ. ຊິເຫັນຜີເຫັນເປດເຫັນຫຍັງກໍຊ່າງ ໃຫ້ເຫັນແບບນີ້ ບໍ່ໃຫ້ເຫັນແບບຫຼັບຕາ. ຖ້າຫຼັບຕາມັນແຄ່ພາສາຝັນ ເວົ້າຈັ່ງຊີ້ເລີຍເດ້. ຢ່າມາເວົ້າພາສາຝັນໂລດເດ້ ອັນສ່ຳວ່ານິມິດຈັ່ງຊັ້ນ ນິມິດຈັ່ງຊີ້ ເຢຍ ພາສາຂອງຫຼິ້ນເນາະ. ເອົານີ້ເວົ້າຈິງໆເດ້. ເຮົາໄດ້ເອົາຕາເຫັນດຽວນີ້ກໍໄດ້ເດ້ ພຽງແຕ່ວ່າມັນຫຼາຍໆ ບໍ່ເຫັນແມ່ງດອກ ປິດ. ແຕ່ຜູ້ໃດຢາກຫຼິ້ນແນວໃດຫຼິ້ນໄປເລີຍ ຫຼວງພໍ່ເປີດໃຫ້ນະ. ນັ້ນແຫຼະ ເປີດໃຫ້. ໃຜຊິວ່າຈັ່ງໃດກໍຊ່າງແມ່ເດ້ ກູກໍເສຍສະຫຼະຄືກັນ ແຕ່ກູກໍເສຍສະຫຼະພໍແຮງແລ້ວແໝເນາະ ຈັ່ງຊີ້. ເດັກນ້ອຍກໍຝຶກງ່າຍໆດອກ ງອກໆໆໆ ເຂົ້າລົ້ມປັບລົງເລີຍກໍມີດອກ. ແລ້ວກໍຖາມມັນ ບາດນີ້ມັນຢູ່ໃສໝ່ອງໃດ ມັນກໍວ່າໄປ. ສຳລັບເດັກນ້ອຍກໍເປັນຂອງຫຼິ້ນຂອງມັນເລີຍເນາະ. ເດັກນ້ອຍເຮົາເຮັດເປັນເບິດນັ້ນແຫຼະ ເຫັນບໍ່ ເດັກນ້ອຍຢູ່ພຸ້ນ. ເດັກນ້ອຍຢູ່ອັນ ບ້ານໃດວະ ດອນໄລເນາະ ເດັກນ້ອຍຢູ່ດອນໄລພຸ້ນນະ. ເຫັນບໍ່ ເຂົາເວົ້າເລື່ອງເຫັນນັ້ນເຫັນນີ້ຢູ່ຫັ້ນ. ສະໜຸກສະໜານເຮຮາ ກໍເປັນເຄື່ອງຫຼິ້ນຂອງເຂົາ ພາສາຂອງຫຼິ້ນກໍເຮັດຫຼິ້ນໄປຫັ້ນແຫຼະເນາະ ບໍ່ແມ່ນຂອງຈິງເດ້ ຂອງຫຼິ້ນ. ນັ້ນແຫຼະ ສ່ວນອັນພວກນັ້ນ ອີ່ຫຍັງກໍ ຈຸລະຄັນທາເນາະ. ຈຸລະຄັນທາກໍເຮັດໄປ ເຮົາຊິໃຊ້ອຸພົງຄາປີຕິມາເປັນເຄື່ອງຫຼິ້ນ ຮູ້ຈັກບໍ່? ຝຶກເອົາເດ້. ອັນພວກກຳລັງຝຶກ ຝຶກໃຫ້ມັນລອຍໄດ້ ຫີແມ່ມຶງເຖີນ ພາກັນຢ້ານຫາແມ່ມຶງບໍ? ກູດຳດັງດ່າພະເດ້ນີ້ ກູບໍ່ແມ່ນດ່າຄົນທຳມະດາເດ້. ຖ້າມັນຊິລອຍຂຶ້ນລະຊິພາກັນຢ້ານ ຕົກໃຈ ໂອ້ຍ ຕົກໃຈຫາແມ່ມຶງບໍ? ດ່າທັງສອງທັງສາມໝົດລະ ມັນເຮັດຢູ່ນັ້ນນະ. ຊິວືດໄປຈັ່ງໃດ ຊິຕົກໃຈບໍ່ກ້າໄປ. ບາງຄົນກໍ ຖ້າຜົມລົງມາບໍ່ໄດ້ຊັ້ນ ໂອ້ຍ ລົງມາກໍຕາຍແມ່ງຢູ່ທາງເທິງ ມັນກໍຍັງບອກຢູ່. ນັ້ນແຫຼະ ຫຼວງພີ່ຕົ້ນກັບອັນເນນປຸກ ດຳເບິດລະ ບັກຫ່ານັ້ນກໍເລີຍ ເອົາຜ້າໄປຍ້ອມ ເສຍເບິດຜ້າກູ ດຳເບິດແລ້ວ. ໂອ້ຍເນາະ ນັ້ນແຫຼະ ຕົວອັນຈຸລະຄັນທານີ້ ຈຸລະຄັນທານີ້ ເອົານຳຫຼວງພີ່ຕົ້ນເດີ ຜູ້ໃດຢາກໄດ້ ເອົານຳຫຼວງພີ່ຕົ້ນ ໄປພາກັນວ່າລອງເບິ່ງບາດນີ້ ຢືນຢູ່ກໍເຮັດໄດ້ ຢືນຢູ່ຫຼືນັ່ງຢູ່ ໃຈບໍ່ລະ? ແຕ່ໃຫ້ມືນຕາເດ້ ບໍ່ໃຫ້ຫຼັບ. ຖ້າຫຼັບມັນຊິໄປສະເພາະແຄ່ຄວາມຮູ້ສຶກ ຖ້າມືນຕານີ້ມັນຊິລອຍຂຶ້ນຕົງ ຈັກບໍ່ລະ? ແຕ່ວ່າຕ້ອງນິ່ງ. ເຮົາຈັບຈຸດອຸນາໂລມໄດ້ຄວາມຮູ້ສຶກແບບໃດ ເຮົາກໍຕ້ອງນິ່ງແບບນັ້ນ ໃຊ້ຄວາມຮູ້ສຶກເຄື່ອນໄປຕາມມັນ ເຂົ້າໃຈບໍ່? ພວກນີ້ມັນຊິໄປຢູ່ ມັນຊິຂຶ້ນຢູ່ ມັນຕົກໃຈກ່ອນ ມັນຄວາມຄິດຂອງມັນມາແຊກຊ້ອນກ່ອນນັ້ນນະ ມັນເລີຍບໍ່ຂຶ້ນ. ແລະເຮັດໂລດ ໂດຍສະເພາະເນນບໍ່ເປັນຫຍັງດອກ ອັນນັ້ນກໍເຮັດໂລດ ລັກເຮັດແລງໂລດ ເຮັດຢູ່ໃນກຸຕິເຈົ້າຂອງຕົວະ. ຖ້າມັນຂຶ້ນອີ່ຫຼີ ມັນຕຳສັງກະສີຕົກລົງມາເດີກ. ມັນຄາຄວາມຄິດພາສ່ຽວດຽວມັນກໍບໍ່ຂຶ້ນເດ້ ຮູ້ຈັກບໍ່? ນິດດຽວມັນກໍບໍ່ຂຶ້ນ ມັນຄືຊິວືດລະ ໂອ້ ນິດດຽວມັນກໍເຊົາແລ້ວເດ້ນັ້ນນະ. ແລະອຸພົງຄາປີຕິໂຕນີ້ກໍເລີຍເຊົາ ເຫັນບໍ່ນີ້? ມັນຊິໃຊ້ອາການປີຕິໂຕນີ້ ແຕ່ວ່າໃຊ້ບົດນີ້ເປັນເຄື່ອງນຳນະ ຈຸລະຄັນທານີ້ເປັນເຄື່ອງນຳ ນັ້ນແຫຼະ. ຈັ່ງຊັ້ນ ໂອ້ຍ ພະອີ່ຫຍັງລະ ພະອັນປະລິນທະວັດຊະນີ້ແຫຼະ ເປັນຜູ້ໃຫ້ຄົ້ນຫາເນາະ. ພະປະລິນທະວັດຊະ ເພິ່ນມັກດ່າຄົນດອກ ແມ່ນບໍ່ລະ? ພວກໄອ້ເຫຍໄອ້ຖ້ອຍ ໄອ້ສັດ ເຢັດແມ່ ເພິ່ນມັກດ່າຈັ່ງຊັ້ນ. ທີ່ຈິງເພິ່ນບໍ່ໄດ້ດ່າ ເພິ່ນເວົ້າເປັນປົກກະຕິເພິ່ນເນາະ. ນັ້ນແຫຼະ ຖ້າຊິເວົ້າໂດຍຕຳລາ ຫຼື ຕຳນານເພິ່ນມານີ້ ເພິ່ນມີໂຕນີ້ ເພິ່ນຊິເຫາະເຫີນເດີນອາກາດໄດ້ເດ້ ຮູ້ຈັກບໍ່ລະ? ເພິ່ນກໍຫາໂຕ້ວາທີກັບຜູ້ນັ້ນຜູ້ນີ້ທັງເບິດ. ພໍແຕ່ມາເຈີພະພຸດທະເຈົ້າ ເພິ່ນບໍ່ຂຶ້ນຕິ ເພິ່ນລອຍໄປບໍ່ໄດ້ ຢາກວ່າລະ. ເມື່ອເພິ່ນລອຍໄປບໍ່ໄດ້ ເພິ່ນເຂົ້າໃຈວ່າພະພຸດທະເຈົ້ານີ້ມີມະຫາຄັນທາເດ້ບາດນີ້ ມີຄາຖາມະຫາຄັນທະລະ ຈັກວ່າ ກໍເລີຍຍອມໃຫ້. ທີ່ຍອມນີ້ບໍ່ແມ່ນຍອມໂດຍທຳ ບໍ່ແມ່ນຍອມໂດຍໃຈເດ້ ຢາກໄປເປັນລູກສິດ ເພາະວ່າຢາກໄດ້ຄາຖາມະຫາຄັນທະລະ ຢາກວ່າລະ. ຂອງເພິ່ນມີສະເພາະຈຸລະຄັນທະລະເດ້. ຈັ່ງຊັ້ນແຫຼະ ນີ້ຄືທີ່ມາ. ຜູ້ໃດຢາກຮູ້ຈັກກໍນຳໄປຖາມເພິ່ນເອົາໂລດ ຢູ່ນິບພານພຸ້ນລະ. ຕາຍແລ້ວກໍໄປຊະ ໄປຖາມເບິ່ງບັດນີ້ເນາະ ແທັກຊີ. ກູກໍຢາກຕາຍຢູ່ເດ້ ບໍ່ແມ່ນກູບໍ່ໄດ້ຢາກຕາຍເດ້ ກູບໍ່ໄດ້ຢ້ານຈັກເມັດເດ້ ວ່າงั้ນ. ຈັກມັນເປັນຫີໄໝ ຍາມໃດມັນຊິຕາຍ ຍັງວ່າຢູ່ເດ້. ປວດແຂ້ວກໍປວດ ຄ້ານກິນເຂົ້າກໍຄ້ານ ທຳມະດາບໍ່ ປວດແຂ້ວມາ 2 ອາທິດແລ້ວບໍ່ ຕັດສິນ ໄຂ້ອໍລໍຢູ່ນີ້ ບໍ່ທຳມະດາເດ້ ອັນປວດ ອັນຈົນວ່າມັນໄຂ້ຂຶ້ນ ອັນນັ້ນມື້ນີ້ກໍອຸ້ມທູມຂຶ້ນມານີ້ ມັນບໍ່ທຳມະດາເດ້ ຂ້າງນີ້ມັນປວດຂ້າງນີ້ ອຸ້ມທູມຂຶ້ນມາພີ້ລະ ບວມໆຂຶ້ນມາພີ້ລະ ບາງນີ້ກໍອໍລໍຢູ່ ແຕ່ຢາກຫົວຄືຫຍັງຊະ. ແຕ່ເຮົາບໍ່ໄດ້ຢ້ານມັນເດ້ລະ ເຮົາກໍມີວິທີລະງັບຂອງເຮົາຢູ່ເນາະ. ແຕ່ວ່າຮ່າງກາຍມັນກໍເປັນໄປຕາມປົກກະຕິມັນ ມັນບວມມັນກໍປວດ ມັນກໍເປັນຂອງມັນ ມັນກໍຂຶ້ນຂອງມັນ. ອັນໂຕອໍລໍຢູ່ ເຖິງໄຂ້ລຸກຫຼູຢູ່ໝ່ອງໄສ້ຄາງນີ້ກໍເປັນເດ້. ຫາລາງມື້ກຸມເອົາມືນີ້ງັດອອກເອົາເອງເດ້. ແຕ່ຊົງຊານເຮັດເອົາລະເວີຍ ມັນກໍບໍ່ປວດດອກ. ຕັ້ງແຕ່ໄສ້ຕິ່ງແຕກຕັ້ງ 16 ມື້ພຸ້ນຕົວະ ພາສາສ່ຳນີ້ໜຶ່ງ ພາສາແຂ້ວ ຫັກອອກເອົາເອງເທື່ອໜຶ່ງສອງເທື່ອ ເອົາຄີມດຶງເອົາເອງເທື່ອໜຶ່ງ ນີ້ດຶງຂ້າງນີ້ ດຶງປຶ້ງ ຕຳຂ້າງນີ້ອອກນຳ ອອກສອງເຫຼັ້ມ ຄີມລົງເຂົ້າ ມັນສູນ ມັນບໍ່ຮູ້ຈັກແນວເຮັດ ຫຍັງກໍລະ. ທາງນີ້ນະຫັກອອກເອົາເອງ ເຫຼັ້ມຢູ່ນີ້ກໍດຶງອອກເອົາເອງ ດຶງອອກຈັ່ງຊີ້ ຫັກອອກ ຖອນເອງກໍຫຼາຍເຫຼັ້ມເດ້ ເວນກຳ ເວນກຳ ຮູ້ຈັກບໍ່ລະ? ຕັ້ງແຕ່ກີ້ເອົາເຂົ້າມາ ເອົາຄີມນົກເຂົ້າບັກໃຫຍ່ພຸ້ນ ບີບປາກມັນອອກ ຄາບກໍຄ່ອຍດຶງ ຄ່ອຍດຶງ ຄ່ອຍດຶງ ຫາລາງມື້ກໍບໍ່ດຶງອອກ ຫາລາງມື້ກໍດຶງອອກ ໃຫ້ຄ່ອຍໆອອກເດ້. ນີ້ລະກຳ ນີ້ລະຄືລາບຜົນຂອງກຳ ຮູ້ຈັກບໍ່ລະ? ຊາດກ່ອນທຳກັນໃດໄວ້ ຊາດນີ້ຮັບຜົນກຳນັ້ນ ຖອນແຂ້ວກັບຂອງເອົາເອງ ເອົາຄີມນົກເຂົ້າ ທຳມະດາບໍ່? ຄີມທີ່ເຂົາໝູນເຫຼັກນັ້ນ ອັນດັດລວດນັ້ນນະ ຈັກວ່າລະ? ຕົວນັ້ນລະໜີບເລີຍແລ້ວ ຂຶ້ນບັກໃຫຍ່ ດຶງແມ່ງເລີຍ ຕຳຂ້າງນີ້ອອກພ້ອມສອງເຫຼັ້ມ ຕົວນີ້ເອົານິ້ວມືຫັກອອກເອົາເອງ ຂ້າງນີ້ກໍຫັກອອກ ເຫຼືອແຕ່ຮາກມັນ. ໄປຖອນຫວ່າງປີໃດວະ ປີສອງປີນີ້ມັ້ງ ເຂົາກໍຜ່າອັນມັນຄານີ້ ມັນຫັກຄາເດ້ ຜ່າອອກໃຫ້ອີກ ທຳມະດາບໍ່? ຂອງຫຼິ້ນ ພວກເຈົ້າຫຼິ້ນແດ່ເດີ ປວດແຂ້ວນີ້ ເອົາ ລອງເບິ່ງວ່າ ແຕ່ວ່າເຮົາລະງັບໂດຍກຳລັງຊານຊື່ໆເດ້ ໂດຍອາການຊົງຊານໄວ້ຊື່ໆເດ້ ມັນເລີຍເປັນບໍ່ປວດ. ເພາະແຕ່ທຳມະດານີ້ແງກໆນັ້ນແຫຼະ. ນັ້ນແຫຼ້ວ ຕາສິນມັນເບິດເປັນ 12 ເຫຼັ້ມແລ້ວບໍ່ ຕາສິນ ບໍ່ມີແຂ້ວເດ້ ເປັນທຳມະດາເດ້ ປ່ວຍກໍເປັນເລື່ອງຕະຫຼົກຂົບຂັນໄປເລີຍເຮົາ ເປັນເລື່ອງຕະຫຼົກ ຈັ່ງຊັ້ນແຫຼ້ວ. ຈັ່ງວ່າໃຫ້ອັນ ມາທວນເດີ ຫັດສວດມົນ ບ້ານໃດເມືອງເຮືອນໃດກໍຕາມ ຄົນຜູ້ໃດກໍຊ່າງ ມັນເປັນປະໂຫຍດຕໍ່ຕົນເອງ. ນີ້ກໍເປັນສັ່ງສົມອັນເປັນກຸສົນ ໃຫ້ມັນຊິນ ເກີດເປັນກຸສົນລະສັງກັບປະ ໃຫ້ມັນຊິນໃນຈິດໃນໃຈຂອງເຮົາເອງ ນັ້ນແຫຼະ. ສວດມົນແລ້ວກໍອຸທິດບຸນນຳຕົວະ ເຫັນບໍ່ລະ? ລວບໄປເລີຍກໍໄດ້ຕົວະ ຂໍຜົນທານບຸນກຸສົນກຳດີ ສວດມົນກໍເປັນກຳດີ ເຂົ້າໃຈບໍ່ນີ້? ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳນີ້ຈົ່ງເຖິງແດ່ ກໍຊິໃຫ້ຜູ້ໃດກໍວ່າໄປ ເຫັນບໍ່ລະ? ສຳລັບຫຼວງພໍ່ນີ້ມີແຕ່ວ່າສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ ຜູ້ໃດຊັງມັນກໍບໍ່ເອົາ ຜູ້ໃດຮັກມັນກໍເອົາເນາະ ເທົ່ານັ້ນເດ້ລະ ຊິໄປງຶດແມ່ງຫຍັງ. ຕະກີ້ຍັງເລຍຕົນຄົນຢູ່ ໂອເອົາຢູ່ ດຽວນີ້ບໍ່ເລຍຕົນຫີແມງເດ້. ໃຜຢາກຝຶກຫຍັງມາຝຶກ ເປີດ ຈັກບໍ່ລະ? ຝຶກໄດ້ຫຼືບໍ່ໄດ້ຂຶ້ນຢູ່ກັບເຈົ້າຂອງວາງໃຈເດ້ ຂອງພວກນີ້ອາໄສກຳລັງແຫ່ງອຸເບກຂາ ເຂົ້າໃຈບໍ່ລະ? ເປັນໄດ້ເບິດ ບໍ່ວ່າຊິເປັນການອະທິຖານຜ້າ ອາດຈະພົບພູມຂອງຕົວເອງ ເຄີຍເກີດຊາດນັ້ນຊາດນີ້ ເກີດເປັນຫຍັງມາ ຫຼືຜູ້ນັ້ນຜູ້ນີ້ຕາຍແລ້ວໄປເກີດຢູ່ໃສ ຢູ່ໃສ ກໍພາກັນເຮັດເອົາເອງຕົວະ. ນັ້ນແຫຼະ ອະທິບາຍຢູ່ນີ້ມັນບໍ່ເຂົ້າໃຈດອກ ຕ້ອງມາເຮັດເອົາເອງ ເພາະວ່າເຮົາຊິບໍ່ແຕະຕ້ອງນຳຈັກຢ່າງເລີຍ ໃຫ້ຜູ້ນັ້ນມາເຮັດເອົາເອງ. ໝູ່ຫຼວງພິທີ ຫຼວງພີ່ໝູ່ນີ້ເຮັດເປັນເບິດນັ້ນແຫຼະ ເນນນ້ອຍມັນກໍເຮັດເປັນເບິດນັ້ນແຫຼະ ເນນນະໂມວ່ານັ້ນ ມັນກໍເຮັດເປັນເບິດນັ້ນແຫຼະ ແຕ່ວ່າຕອນຖືກເອົາໃຈຫຼາຍ ລ້ຽງຄືໝູແລ້ວ. ຜູ້ໃດເປັນຜູ້ຄຸມຢູ່ຫັ້ນ ຕີແມ່ງໂລດເດີ ໃສ່ລຳມັນໂລດ. ຄູບາແຫຼມ ຄູບາແຫຼມ ອາຈານນົນ ຖ້າມັນເອົາບໍ່ຢູ່ນັ້ນ ຕີມັນ ແສ່ຟາດມັນໂລດ. ຕີມັນເປັນຄູຟົກໆຂຶ້ນພຸ້ນເດ້ ບໍ່ແມ່ນແປະສ່ຳນັ້ນ ຍັງມາຢ້ານເດ້. ນັ້ນແຫຼະ ອະນຸຍາດໃຫ້ຕີເລີຍ. ນັ້ນແຫຼະ ຄັນບອກບໍ່ຢູ່ ໃຫ້ພໍ່ກັບແມ່ໄປເອົາມາ. ຖ້າພໍ່ກັບແມ່ຍັງເອົາໃຈ ໃຫ້ມັນເອົາເມືອເທົ່ານັ້ນໜຶ່ງເດ້ ບໍ່ໄດ້ສະອອນເດ້. ນັ້ນແຫຼະ ບອກແລ້ວເດີ ມ້ຽນ ຮູ້ຈັກບໍ່ລະ? ໃຫ້ໃຊ້ແສ່ຕີເອົາ ແສ່ເອົາ ທັນເປຍະມາເລີຍກໍເປຍະໂລດ ຮູ້ຈັກບໍ່ລະ? ເດີ ອີມາລິກັບອີຕົ້ນກັບອີມາລິ ອີສອງອັນ ອີຫ່ານີ້ກໍໄປລອຍເອົາມັນໄປຫາກິນໝູກະທະອີກເນາະ. ຕາມັນຊິບໍ່ມີແລ້ວ ມັນຕີບໂລດແລ້ວ. ກູໃຫ້ໄປທຸດົງ ກູໃຫ້ໄປຂັດເກົາກິເລດ ກູບໍ່ໄດ້ໃຫ້ໄປເພີ່ມກິເລດເດ້. ມຶງໄປລອຍເອົາກັນໄປ ມຶງໄປຊື້ນັ້ນຊື້ນີ້ມາແບບໃຫ້ກັນ ມີແຕ່ສົ່ງເສີມເອົາ. ອີຫ່າໜ້າໃຫຍ່ນີ້ກໍເລີຍ ລາມເດ້ ບາດນີ້ ແຕ່ໄດ້ດ່າແລ້ວ ລາມໄປເບິດ. ນັ້ນແຫຼະ ຝຶກຕົວະ ເອົາເດັກນ້ອຍໄປຝຶກຕົວະ ບໍ່ແມ່ນເອົາໄປນັ້ນ ຫຼິ້ນໂທລະສັບ ຢ່າໃຫ້ຫຼິ້ນນະ. ຖ້າບໍ່ໄຫວກໍໃຫ້ພໍ່ກັບແມ່ມັນໄປເອົາມາ. ຄັນເຮັດບໍ່ໄດ້ກໍໃຫ້ມັນສຶກໜີ ສະອອນຫາແມ່ຫຍັງເນາະ. ແລ້ວບອກແລ້ວ ບອກຜ່ານໄປນີ້ແຫຼະ ນັ້ນແຫຼະ. ມັນຊິໄປມີບຸນວິເສດອີ່ຫຍັງໃຫ້ຜູ້ໃດໄດ້ດຽວນີ້ ແມ່ນບໍ່ລະ? ເອົາມາ ຄົນມາດັດເອົາຕົວະ. ມັນໄດ້ຮັບລະ ພວກນະໂມກໍເລີຍ ເບິ່ງແລ້ວມີແຕ່ອ້ວນໆໂພດເວີຍ. ພະກຳມະຖານເຮົານີ້ ມັນມີແຕ່ຜູ້ຈ່ອຍໆເດ້ ມັນບໍ່ໄດ້ມີໝູຈັກໂຕເດ້ຢູ່ນີ້. ພວກອັນອຶ່ງລຶງອ່າງລາງ ມັນບໍ່ແມ່ນກຳມະຖານຄືພວກເຮົາເດ້. ພວກນີ້ມັນທໍລະມານກາຍກໍມີມັ້ງ ແມ່ນບໍ່ຊັ້ນ? ສັນເທື່ອດຽວ ທໍລະມານອົດຫຼັບອົດນອນເປັນທຳມະດາເວີຍ. ພຸ້ນ ຕັ້ງແຕ່ຕີ 3 ເຂົາຕື່ນຂຶ້ນມາ ເຂົາກໍທຳວັດ ເຂົາກໍທຳວັດຂອງເຂົາເອງ ທຳວັດເຊົ້າ. ທຳວັດເຊົ້າຈົບແລ້ວ ອາດຈະເດີນຈົງກົມ ຫຼືຕຽມໂຕໃນການໃສ່ບາດ ໃນການໄປບິນທະບາດຕົວະ. ບາງອົງເພິ່ນກະສວດບົດນັ້ນບົດນີ້ ທ່ອງຈຳບໍ່ທັນໄດ້ ເພິ່ນກໍລຸກຂຶ້ນທ່ອງຂອງເພິ່ນເອງນະ. ຄຳຕ່າງໆທີ່ໃຊ້ໃນພະເຮົານັ້ນແຫຼະ ຄຳພິຈາລະນາປະຕິສັງຂະໂຍທັງຫຼາຍນັ້ນແຫຼະ ຫຼືຄຳອະທິຖານໃສ່ຜ້າ ຄຳຫຼາຍໆຢ່າງນະ. ຄຳສະແດງອາບັດມື້ນີ້ ຖອນຜ້າ ໃສ່ຜ້າ ສະຫຼະຜ້າ ຫອບຜ້າອອກ ຫອບຜ້າເຂົ້າ ມັນເປັນຈັ່ງໃດ? ມື້ນີ້ໃຫ້ຝຶກ ໃຫ້ຮຽນຮູ້ເດ້. ພວກວ່າ ອັນ ຄິດວ່າບວດແລ້ວ ມັນຊິເປັນຄືເຈົ້າຂອງຄິດ ແບບຢູ່ຊື່ໆກໍຊິເປັນຜູ້ວິເສດ ບໍ່ແມ່ນແບບນັ້ນເດ້ ບໍ່ມີຜູ້ວິເສດເດ້. ມານີ້ເຮົາມາຝຶກຫັດລະອາລົມທາງໂລກອອກ ຮູ້ຈັກບໍ່ນີ້? ມາລະອາລົມທາງໂລກອອກ. ພະວິໄນເປັນທີ່ໜຶ່ງຢູ່ແລ້ວ. ພະວິໄນເປັນດຸດດັ່ງມານດາ ເປັນຜູ້ລ້ຽງທະນຸຖະໜອມ ຈຶ່ງວ່າພະວິໄນນັ້ນແຫຼະເປັນເຄື່ອງຮັກສານັກບວດ. ນັກບວດທັງຫຼາຍກໍຕ້ອງສຶກສາພະວິໄນ ເພື່ອໃຫ້ພະວິໄນກັບມາຮັກສາຕົນນັ້ນແຫຼະ. ສ່ວນພະທຳຄືກັນ ກໍຄືພະພຸດທະເຈົ້ານັ້ນແຫຼະ ນຳອັນດຽວກັນນັ້ນແຫຼະ. ທີ່ຈິງເວົ້າໃຫ້ມັນແປກໆຊື່ໆດອກ. ບໍ່ແມ່ນເດ້ ຊິມາບວດບິນບາດໄປກິນຊື່ໆ ບໍ່ແມ່ນແຄ່ນັ້ນເດີ. ມີຫຼາຍອັນຫຼາຍຢ່າງນະ ກວ່າຊິເປັນພະໄດ້ ກວ່າຊິສະຫຼະອອກໄດ້ ໃນຄວາມເຫັນແກ່ຕົວ ສະຫຼະຄວາມເປັນສັດອອກ ຮຽກວ່າລະ ຄວາມເຫັນແກ່ຕົວ ສະຫຼະຄວາມເປັນສັດ. ພະໂສດາເພິ່ນສັດ 25 ເປີເຊັນອອກໄປແລ້ວ ສະກິທາຄາ 50 ເປີເຊັນ ເຄິ່ງຄົນເຄິ່ງຜີອັນນັ້ນ ອະນາຄາ 75 ແລ້ວ ຄວາມເປັນສັດ. ພະອະລະຫັນບໍ່ເປັນຫຍັງເສຍເລີຍ ບໍ່ເປັນຜີ ບໍ່ເປັນຄົນ ບໍ່ເປັນສັດ ຈັ່ງຊັ້ນແລ້ວ. ແຕ່ຢູ່ນີ້ມີເຄື່ອງຫຼິ້ນຫຼາຍຢູ່ດອກ ຫຼັງຈາກຄືບພະໄປແລ້ວ ເຮັດອັນນີ້ໄປແລ້ວ ພະຍາຍາມກະໃຊ້ວິທີເຄື່ອນຍ້າຍຂອງຕົວະ ບາດນີ້ ກ້ອນຫີນກ້ອນໜຶ່ງ ຫຼືເອົາແກ້ວງຸ້ມໄວ້ ເຂົ້າປີຕິອັນໃດອັນໜຶ່ງ ໃນຊານໂລດ ໃນຊານທີສອງ ສອງ ສາມ ສີ່ໄດ້ທັງດີ. ຖ້າສີ່ໄດ້ແລ້ວ ຕ້ອງຖອຍອອກມາໃນພຽງແຄ່ປະຖະມະຊານ ແລ້ວກໍໃຊ້ຄວາມຄິດດັນໄປ ມັນກໍໄປຂອງມັນດອກ. ກໍຍັງວ່າຝຶກ ຍັງວ່າຫັດ ຍັງວ່າຫຼິ້ນເນາະ ຂອງຫຼິ້ນນະ. ທັງຫຼາຍເຫຼົ່ານີ້ເປັນເຄື່ອງຫຼິ້ນຂອງໝູ່ພິກສຸສົງອົງເຈົ້າເພິ່ນຊື່ໆເດ້ ເຂົ້າໃຈບໍ່ລະ? ເປັນເຄື່ອງຫຼິ້ນ ເປັນກິລາສະມາທິເດ້ໝູ່ນີ້. ຈັກບໍ່ ເຄີຍໄດ້ຍິນບໍ່ ກິລາສະມາທິ? ໄປອ່ານເບິ່ງເດີ ໃນວິສຸດທິມັກນັ້ນແຫຼະ ຮຽກວ່າກິລາສະມາທິ. ເຮົາບໍ່ໄດ້ເຮັດເພື່ອຊິອວດ ເຮົາເຮັດບໍ່ໄດ້ແຂ່ງ ແຕ່ວ່າເຮົາເຮັດເພື່ອຝຶກກຳລັງຈິດຕົວເອງ ໃຫ້ຢູ່ໃນສິ່ງທີ່ມັນເປັນກຸສົນ. ຖ້າບໍ່ເປັນກຸສົນມັນບໍ່ເປັນເດ້ ແນວໝູ່ນີ້ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ຊົງຊານ ຈະເລີນຊານ ໜຶ່ງ ສອງ ສາມ ສາມ ສອງ ໜຶ່ງ ໄລ່ຂຶ້ນໄລ່ລົງ ເຮັດຫຼິ້ນໄປມາຢູ່ນີ້ແຫຼະ ໃຫ້ມັນຄ່ອງໃນການເຂົ້າໃນການອອກຕົວະ ໃນການຊົງນັ້ນແຫຼະ ຮັກສາອາລົມນັ້ນແຫຼະ ເປັນເຄື່ອງຫຼິ້ນ. ແຕ່ຈິງມັນເຍອະກວ່ານັ້ນນະ ແຕ່ຊິເຍອະກວ່າໃດອີກແລ້ວ. ຕົວເອົາອາການປີຕິໃຫ້ກາຍລອຍ ມັນກໍເປັນຂອງຫຼິ້ນ ເຮັດຫຼິ້ນ ເຮັດໄປນັ້ນແຫຼະ. ຄືທຳມະດາລະ ເຮົາບໍ່ເຄີຍຊິນ ມັນກໍຕົກໃຈມັນເປັນທຳມະດາ. ເຮັດດູເຂົ້າ ດູເຂົ້າ ມັນກໍເປັນຂອງມັນເທົ່ານັ້ນນາ ຊິຢ້ານອີ່ຫຍັງນະ ເຮັດໂລດ. ຕອນນີ້ພວກອັນເນນຕົ້ນກັບເນນປຸກມັນພາກັນຝຶກກັນ ວ່າຊິຂຶ້ນຍາມໃດກໍຕົກໃຈ. ໂອ້ຍເນາະ ຊື່ວ່າກູຊິອະນຸຍາດບອກແນວຈັ່ງຊີ້ໄດ້ ຕົກໃຈຫາແມ່ມຶງບໍເນາະ. ພາກັນເຮັດໃຫ້ມັນໄດ້ຕາ ເຮັດຫຼິ້ນໆ ເຮັດໃຈເບົາໆ ວາງໆ ວ່າງໆ ເຮັດຫຼິ້ນ ເຮັດຄືຈັ່ງຊິໃສ່ໃຈກໍບໍ່ແມ່ນ ບໍ່ໃສ່ໃຈກໍບໍ່ແມ່ນແໝ. ແລ້ວມັນຍັງເປັນດອກ ຖ້າສູຢ້ານ ສູລົງມາບໍ່ໄດ້ ສູກໍຢູ່ທາງໃນກຸດຕົວະ ມັນຕ່ຳສັງກະສີເຕີງ ມັນຊິຕົກລົງມາເອົາເອງດອກເວີຍ ມັນບໍ່ໄດ້ສູງເວີຍ ກຸດກະເດີຍເນາະ. ນະ ເຮັດໄປ ເປັນເຄື່ອງຫຼິ້ນ ເຄື່ອງຢູ່ ອັນໃດເປັນເຄື່ອງຢູ່ຂອງອະລິຍະເຈົ້າທັງຫຼາຍ ຄືການຊົງຊານ ຈະເລີນຊານກໍແມ່ນ ຂອງພວກນີ້ກໍແມ່ນ ເປັນກິລາສະມາທິ ຝຶກຫັດໃຫ້ເຂົ້າໃຫ້ອອກ ໃຫ້ຄ່ອງ ໃຫ້ຊິນ ໃຫ້ຊຳນານ. ພາສາ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ມັນບໍ່ຍາກຫຍັງເດ້ ແມ່ນວ່າຊັ້ນ ກໍຂອງຫຼິ້ນເນາະ. ພວກນີ້ບໍ່ທັນໄດ້ແມ່ນວ່າອັນນັ້ນເດ້ ກໍພວກສະມາບັດ 8 ນີ້ນະ ແບບ ລືສີຂີ້ໄພ ຫຼືວ່າຄົນຜູ້ໃດກໍຊ່າງ ເຂົາກໍຍັງຝຶກໄດ້ຄືກັນນັ້ນແຫຼະ ແມ່ນບໍ່ລະ? ພຸ້ນ ຕົວອະລິຍະແທ້ໆ ຕົວຖອນອັດຕາຕົວຕົນພີ້ເດ້. ຕົວອະລິຍະນັ້ນນະ ມັນໃນຊານສະມາບັດ 8 ບໍ່ວ່າຊິເປັນພະອະລິຍະ ຫຼືບໍ່ເປັນກໍຊ່າງ ຄືອັນດຽວກັນ. ແຕ່ວ່າຜູ້ໜຶ່ງເປັນອະລິຍະໄປແລ້ວ ຜູ້ໜຶ່ງບໍ່ທັນເປັນນີ້ ເຂົາເຈົ້າເລີຍວ່າມັນເສື່ອມ. ເສື່ອມເພາະວ່າຫຍັງ? ເສື່ອມເພາະວ່າເຮັດ ເພາະວ່າຄວາມໂລບ ຮູ້ຈັກບໍ່ລະ? ໂລບຢາກໄດ້ຊື່ສຽງ ໂລບຢາກໄດ້ເງິນທອງເຂົາ ຢາກໃຫ້ເຂົາຍົກຍ້ອງ ຫຼາຍໆຢ່າງໃນໂລກນັ້ນແຫຼະ ແມ່ນບໍ່? ມັນເລີຍເສື່ອມ. ຈິດໂລບໜ້ອຍໆໜຶ່ງ ມັນກໍໃຊ້ຜົນບໍ່ໄດ້ດອກນາ. ຄຳວ່າເສື່ອມກໍແມ່ນເສື່ອມສະຫຼາຍໄປເລີຍດອກ ບໍ່ແມ່ນວ່າຊິຝຶກໃໝ່ບໍ່ໄດ້ດອກ ຈັກວ່າລະ. ຄືພຸດທະເຈົ້າເຮົາກໍເຄີຍເກີດເປັນລືສີ ບຳເພັນພຽນຢ່າງໄດ້ສະມາບັດ 8 ສະແດງລິດອະພິນຍາ 5 ແມ່ນບໍ່? ແຕ່ວ່າຖືກຍິງຜູ້ໜຶ່ງ ຊຶ່ງເປັນເມຍຂອງກະສັດ ມາລໍ້ ລໍ້ເພື່ອໃຫ້ຊານເສື່ອມ ດ້ວຍການວິທີບູຊາຍັນ ຂ້າງົວ ຂ້າຄວາຍ ຂ້າແພະ ເຂົ້າໃຈບໍ່ນີ້? ໂດຍວ່າ ຖ້າທ່ານເປັນຜູ້ນຳໃນການບູຊາຍັນ ເພື່ອໃຫ້ເກີດບ້ານເມືອງຢູ່ດີມີສຸກ ເຮົານີ້ ຕົວເພິ່ນເອງຫັ້ນແຫຼະ ຊິມອບຮ່າງກາຍໃຫ້ ຈັກບໍ່ລະ? ຊິນອນນຳດອກ ນັ້ນ ເພິ່ນໄດ້ເຫັນກໍປຶງຄືກັນນັ້ນແຫຼ້ວ. ເຂົາກໍມາເອົາງົວ ເອົາຄວາຍ ເອົາແພະ ເອົາແກະ ຢ່າງລະ ລວມແລ້ວເປັນຢ່າງລະ ບໍ່ແມ່ນຢ່າງລະ ລວມແລ້ວເປັນ 500 ຢ່າງນັ້ນແຫຼະ. ເພິ່ນກໍຖືມີດອອກມາ ເພິ່ນຊິພາໝູ່ບູຊາຍັນ ເພາະວ່າເພິ່ນເຫັນແກ່ກາມ. ບັດນີ້ຊານມັນເສື່ອມເດ້ ຮູ້ຈັກບໍ່ນີ້? ເພາະວ່າເຮັດ ເພາະວ່າດ້ວຍຄວາມເພື່ອຢາກໄດ້ໃຫ້ມັນສົມໃຈລາຄະ ຮູ້ຈັກບໍ່ນີ້? ເຮັດດ້ວຍຄວາມຍິນດີພໍໃຈ ແຕ່ວ່າໂກຫົກຜູ້ອື່ນວ່າຊິທຳ ເພິ່ນຮູ້ຈິງຢູ່ດອກວ່າມັນມີຢູ່ໃສ ການຂ້າຜູ້ອື່ນແລ້ວທຳໃຫ້ຕົວເອງໄດ້ດີນັ້ນ ບໍ່ມີ ແມ່ນບໍ່ຊັ້ນ? ການຂ້າຜູ້ອື່ນແລ້ວທຳໃຫ້ບ້ານເມືອງຈະເລີນຮຸ່ງເຮືອງ ບໍ່ມີ ເພິ່ນຮູ້ຢູ່ເດ້ ຄວາມຈິງເພິ່ນຮູ້ຢູ່ ແຕ່ວ່າດ້ວຍຄວາມເພິ່ນຢາກນອນນຳອີນັ້ນແຫຼະ ຂຶ້ນມາອີກ ນັ້ນແຫຼະ ມັນກໍເລີຍເປັນຄູ່ອາຄາດເພິ່ນມາຈົນເທົ່າຊຸມື້ນີ້ແຫຼະ ກິນຈະມາລິການີ້ ນັ້ນແຫຼະ ຫຼັງຈາກນັ້ນເພິ່ນກໍກັບທຳ ฌານໃຫ້ເກີດຂຶ້ນ ໃຫ້ຈະເລີນຂຶ້ນ ແລ້ວກໍເຫາະຂຶ້ນໄປສູ່ອາກາດ ແລ້ວກໍສະແດງທຳ ເຂົ້າໃຈບໍ່ລະ ວ່າພວກເຮົານະປະໝາດເກີນໄປ ການທຳຮ້າຍຜູ້ອື່ນ ການເອົາຊີວິດບຸກຄົນຜູ້ອື່ນມາເສັ້ນສວງ ແລະ ບູຊາ ເພື່ອຈະໃຫ້ເທບເທວະດາທັງຫຼາຍດົນບັນດານຄວາມສຸກ ໄມ່ມີ ການກະທຳເຊັ່ນນີ້ໄມ່ເຄີຍມີມາກ່ອນ ເນຍ ເພິ່ນກໍເລີຍສະແດງທຳນັ້ນແຫຼະ ຂໍໂທດຊາວບ້ານຊາວເມືອງອີ່ຫຍັງລຽບຮ້ອຍແລ້ວ ກໍໜີໄປຢູ່ພູເຂົາອື່ນ ບໍ່ກັບມາໃກ້ເມືອງນີ້ອີກ. ບາດນີ້ເພິ່ນກໍປະຊຸມອະດີດນິທານນະ ກຸມາລີຄົນນັ້ນກໍພະນາງພິມພານີ້ແຫຼະ ສ່ວນຍິງທີ່ຍົວະອາລົມຕ່າງໆ ກໍຄືນາງກິນຈະມານາວິກາ ສ່ວນພະລາຊານັ້ນ ໃນຕອນນັ້ນກໍເປັນພະອານົນນີ້ລະ ເນຍ ມັນວຽນກັນໄປວຽນກັນມາຢູ່ນີ້ເດ້ເນາະ ຈັ່ງຊັ້ນແລ້ວ ຈັ່ງວ່າ ຄຳວ່າ ฌານສະມາບັດຕ່າງໆ ອັນດຽວກັນເບິດ ລະຫວ່າງຊິເປັນພະອະລະຫັນກໍຊ່າງ ຫຼືຊິເປັນລືສີຂີ້ໄພຜູ້ບຳເພັນฌານໄດ້ເໝືອນກັນ ฌານສີ່ ອະຮູບປະฌານສີ່ເໝືອນກັນ ສະມາບັດແປດໄດ້ເໝືອນກັນ ສະແດງລິດອະພິນຍາຫ້າກໍໄດ້ເໝືອນກັນ ແຕ່ວ່າສິ່ງທີ່ບໍ່ເໝືອນກັນຄືຜູ້ໜຶ່ງທຳເພື່ອກິເລດຕັນຫາ ຜູ້ໜຶ່ງທຳເພື່ອສົງເຄາະໂດຍໄມ່ຫວັງສິ່ງໃດຕອບແທນ ພວກນີ້ທຳເພື່ອກິເລດຕັນຫາເຈົ້າຂອງ ເຂົ້າໃຈບໍ່ລະ? ຈິດທີ່ບໍ່ດີພຽງນິດໜຶ່ງ ມັນຊິທຳໃຫ້ເກີດຄວາມເສື່ອມທັນທີເລີຍ ແຕ່ຖ້າມາທຽບສະໄໝຊຸມື້ນີ້ກໍຄືເທວະທັດນັ້ນແຫຼະ ເທວະທັດກໍເກັ່ງເດ້ ສະແດງລິດອະພິນຍາ ເຫາະເຫີນເດີນອາກາດໄດ້ເດ້ ເຮັດໄຟໄໝ້ຫົວບຶ້ມໆພຸ້ນເດ້ ຕອນເຫາະເຂົ້າມາໃນໜ້າຕ່າງຂອງອາຊາດສັດຕູ ແລ້ວກໍເອົາງູພັນກ່ຽວຕົນເອງຕົວຄໍແດ່ ທຳມະດາບໍ່ ຖືກິດຖືດາບ ອັນໜຶ່ງມີມື ມີງູ ມີຫຍັງກ່ຽວພັນຕົວເອງ ພໍຕັ້ງແຕ່ບອກເຫດການວ່າໃຫ້ຂ້າພໍ່ມັນ ແລ້ວເພິ່ນຊິປົກຄອງສົງ ເພິ່ນຊິພະຍາຍາມຫາວິທີຂ້າພະພຸດທະເຈົ້າມັນ ກໍເສື່ອມເລີຍເດ້ນັ້ນ ฌານຕົວນັ້ນກໍເສື່ອມເລີຍ ບາດຊິເມືອກໍຍ່າງເມືອເອົາເອງເດ້ລະ ບາດຊິກັບວັດກໍຍ່າງກັບເອົາເອງ ຄືບໍ່ຫໍອອກບຸ ຫໍໄດ້ຈັ່ງໃດ ໃນເມື່ອຈິດໂລບຈິດເກີດຂຶ້ນໃນຄວາມຕົວນີ້ແລ້ວ ມັນກໍເລີຍເສື່ອມນັ້ນແຫຼະ ຈິງໆກໍฌານດຽວກັນ ເຮັດອັນດຽວກັນ ພຽງແຕ່ອັນໜຶ່ງຍຶດ ອັນໜຶ່ງບໍ່ຍຶດ ໝູ່ເພິ່ນເປັນອະລິຍະເຈົ້າໄປແລ້ວ ເພິ່ນບໍ່ຍຶດ ເພິ່ນເຮັດເພື່ອສົງເຄາະ ອັນນີ້ເພື່ອຄວາມເຫັນແກ່ຕົວໃນຕົວເອງ ເພື່ອລາບຍົດສັນລະເສີນ ແລະ ຊື່ສຽງແຫ່ງຕົນ ຫຼື ອຳນາດ ພວກນີ້ເສື່ອມ ພວກນັ້ນເຂົາເຈົ້າບໍ່ໄດ້ເຮັດເພື່ອອຳນາດ ຫຼື ຖານບັນດາສັກ ເຂົາເຈົ້າບໍ່ເສື່ອມ ທີ່ຈິງໂຕດຽວກັນນັ້ນແຫຼະ ນະ ຈັ່ງຊັ້ນ ວ່າໃຫ້ທຸກຄົນເອົາການຊົງฌານຈະເລີນฌານ ຫຼື ການທຳສະມາທິໃຫ້ມັນເປັນກິລາສະມາທິ ກໍເປັນການສັ່ງສົມສິ່ງທີ່ມັນເປັນກຸສົນອັນໜຶ່ງຄືກັນນັ້ນແຫຼະ ເຮົາເຮັດນີ້ ເຮົາເຮັດເພື່ອຫຍັງ? ເຮົາເຮັດເພື່ອຊິຮັກສາຈິດຂອງເຮົາເອງ ບໍ່ໃຫ້ມັນອອກນອກກາຍ ແມ່ນເຮົາຊິກຳລູກແກ້ວ ຫຼື ພະນີ້ມັນສັ່ນຂຶ້ນ ເຮົາກໍເອົາຄວາມຮູ້ສຶກເກີດໃນກາຍຄືເກົ່າ ໂດຍເອົາອາການຂອງຜາລະນາປີຕິນັ້ນແຫຼະມາໃສ່ ເຂົ້າໃຈບໍ່ນີ້? ອາການຜາລະນາປີຕິທຳໃຫ້ກາຍສັ່ນໄຫວ ເໝືອນກັນເຮົາເອົາຄວາມຮູ້ສຶກໜ່ວງຢູ່ໃນລະຫວ່າງໜ້າຜາກ ແລ້ວເຮົາກໍມາຈັບໃຫ້ມັນເປັນຈຸດໜຶ່ງຈິດໜຶ່ງ ອັນນີ້ກໍຈຸດໜຶ່ງຈິດໜຶ່ງໄດ້ເໝືອນກັນ ເຂົ້າໃຈບໍ່ລະ? ເອົາອາການປີຕິ ສຳລັບພວກເອົາອາການປີຕິຂອງອຸພົງຄາປີຕິ ຄືການທຳໃຫ້ກາຍລອຍຂຶ້ນ ກະພະຍາຍາມໃສ່ຄຳຕົວນັ້ນເປັນຕົວນຳເອົາ ໄອ້ຫຍັງ ຄັນທາລະຫຍັງນັ້ນແຫຼະ ຈຸລະຄັນທາ ຈຸລະຄັນທາລະ ເປັນຕົວນຳເອົາ ກະເຮັດຫຼິ້ນນັ້ນແຫຼະ ເຮັດຫຼິ້ນຊື່ໆເດ້ ບໍ່ໄດ້ເຮັດອີ່ຫຼີເດ້ ເຮັດຫຼິ້ນ ເຮັດພິສູດ ເພາະວ່າມັນເປັນຂອງຫຼິ້ນ ການຝຶກຮູ້ເຫັນນັ້ນກະຊ່າງ ກະເປັນຂອງຫຼິ້ນ ຮຽກວ່າບໍ່ເປັນຂອງຈິງ ແລ້ວຂອງຈິງບໍ່ມີ ຂອງມີບໍ່ຈິງ ເນາະ ແທັກຊີ. ຖ້າຜູ້ໃດມີ ກໍໄປທ່ຽວເກີດທ່ຽວຕາຍຫັ້ນຕົວະເນາະ. ຖ້າຜູ້ໃດບໍ່ມີຈັ່ງບໍ່ເກີດ. ບໍ່ໃຫ້ຍຶດອີ່ຫຍັງ ເຮັດຫຼິ້ນຊື່ໆ ແຖວຂອງພວກນີ້. ພາກັນຝຶກເອົາຕົວະບາດນີ້. ຜູ້ໃດຢາກໄດ້ນັ້ນກໍເອົານຳເນນຕົ້ນນັ້ນແຫຼະ. ຄູບາຕົ້ນ ມັນຕິດປາກເນນ ເນນກໍເນນແມ່ງໂລດຕົວະ ອີ່ຫຍັງກໍຊ່າງງງດອກເນາະ. ນຳເນນຕົ້ນເນນປຸກ. ໄອ້ອີ່ຫຍັງອີກລະ? ພວກບໍ່ຢາກຫຼິ້ນກໍບໍ່ຕ້ອງຫຼິ້ນ ເທົ່ານັ້ນຕົວະ ຈັກຊິຫຼິ້ນໄປຫຍັງ. ແຕ່ເຮົາກໍຫຼິ້ນດີຢູ່ເດ້ ຫຼິ້ນຊື່ໆນີ້ແຫຼະ ມັນຈັ່ງມ່ວນ. ຕ້ອງຫາເຄື່ອງຢູ່ເຄື່ອງຫຼິ້ນຕົວະ. ດີກວ່າຊິໄປຢາກຕີຜູ້ນັ້ນ ຢາກຂ້າຜູ້ນີ້ ຢາກລ່ຳຢາກລວຍ ຢາກໂດ່ງເດັ່ນດັງ ຢາກມີຊື່ສຽງ ຢາກມີອຳນາດ ໝູ່ນີ້ແມ່ນບໍ່ລະ? ອັນນີ້ເຮົາກໍເຮັດເຄື່ອງຫຼິ້ນເຄື່ອງຢູ່ແຕ່ເຮົາແໝ. ແຕ່ແລ່ນອອກໄປ ໂອ້ ເຮັດຈັ່ງໃດຊິມີເງິນ 100 ລ້ານ 1000 ລ້ານເດ້. ນັ້ນ ເອົາມຶງແນ່ນະ ວຸ້ນແນ່ບາດນີ້ ແມ່ນບໍ່ລະ? ຊັ້ນແລ້ວ ໂອ້ຍ ຢາກມີລົດຄັນງາມໆ ຢາກມີເຄື່ອງບິນເດ້ ເອົາລະ ຫຍຸ້ງແນ່ບາດນີ້. ຊັ້ນແຫຼະ ວ່ານີ້ ເຮົາຫາເຄື່ອງຫຼິ້ນຢູ່ໃນທຳ ຢູ່ໃນທຳເຮົາ ບໍ່ໃຫ້ມັນອອກໄປຟຸ້ງຊ່ານເພີ້ເຈີ້ຢູ່ໃສ. ພວກນັ້ນກໍຝຶກກັນເອົາຕົວະ. ມັນມີຜູ້ຝຶກໃຫ້ຢູ່ດອກ ແຕ່ວ່າເຂົາຊິຝຶກໃຫ້ບໍ່? ພວກຍິງນະ ອີບູດເດີ ຜູ້ໃດຢາກຝຶກ ພວກນຳຜູ້ຍິງ ພວກອີບູດ. ແຕ່ວ່າເປັນຕາເຂົ້າຍາກ ຍາກເດ້ ມັນບໍ່ຄ່ອຍຍິ້ມເດ້. ຖ້າຍິ້ມນີ້ຄືຄົນຂຶ້ນມາຈັກໜ້ອຍຢູ່ ແຕ່ວ່າຍິ້ມດີ ຄວາຍ ງູກິງກອງ ຈັ່ງຊັ້ນລະ. ຂະໜາດເວົ້າຢູ່ນີ້ກໍວ່າຍິ້ມໄດ້ ອີຫ່ານີ້ ຂະໜາດເວົ້າມັນຍິ້ມ ນອນຫຼັບດີ ອີຫ່ານີ້ ມັນກໍຍິ້ມຈັກໜ້ອຍນັ້ນເລີຍ ມັນຄືຄົນນັ້ນເລີຍ. ໂອ້ຍ ອີງູພິດ ມັນອົດຫົວໃນໃຈມັນແຫຼະ. ແຫຼະ ມັນມີຫຼາຍຄົນຢູ່ດອກ ຜູ້ເຮັດເປັນນັ້ນນະ. ຜູ້ໃດຢາກຝຶກນີ້ກໍອີບູດ ຝຶກນຳອີບູດເດີ. ແຕ່ວ່າພວກເຈົ້າຕ້ອງໃຈກ້າເດັດດ່ຽວຂະໜາດເດ້ ມັນຊິຂ້າພວກເຈົ້າເດ້ ສາຍຕາມັນ ສຽງຫຍັງໃສ່ຜູ້ນັ້ນຜູ້ນີ້. ແລ້ວ ແຕ່ຖາມ ໜ້າຕາເປັນຊັ້ນຊື່ດອກ ໃຈມັນກະຊິຄ້າຍໜ້າຕາຢູ່ຈັກໜ້ອຍ. ຜູ້ໃດຢາກຝຶກກໍຝຶກນຳມັນນັ້ນເດີ ມັນພາເຮັດ ຈັກວ່າລະ ມັນເກັ່ງຢູ່ເດ້ ອີຫ່ານີ້. ແລ້ວໃຫ້ມັນຝຶກໃຫ້ເຮັດກະດາດອອກຈາກຜ້າແດ່ ເຮັດພະສັ່ນແດ່. ມື້ນີ້ໄດ້ເບິດນັ້ນແຫຼະ ຄືພະມື້ນີ້ມັນກໍເຮັດຢູ່ດອກ. ບັກຈອມ ອັນ ມັນເຮັດບໍ່ເປັນດອກ ຢ່າໄປຖາມມັນເດ້ ຊິຄຸຍຊື່ໆເດ້ ເຮັດຫຍັງບໍ່ເປັນເດ້ ປຶກປຶກເດ້ ບັກຫ່ານີ້ ບອກອັນໜຶ່ງແລ່ນຕຳອັນໜຶ່ງນີ້. ພວກຜູ້ຍິງເດີ ເອົາຜູ້ນີ້ແຫຼະ. ອັນຢາກລິດໆເດດໆແດ່ ອັນນັ້ນອັນນີ້ແປກປະຫຼາດແດ່ ໃຫ້ອີບູດຝຶກໃຫ້. ຖາມມັນໂລດ ມັນບໍ່ກັດດອກ ມັນພົ້ນພິດແດ່ຈັກໜ້ອຍຊື່ໆລະ. ມີແຕ່ຄົນຢ້ານ ມີແຕ່ຄົນຢ້ານ ບໍ່ກ້າຖາມ ຈັ່ງຊັ້ນແຫຼ້ວ. ນັ້ນແຫຼະ ຖ້າພວກຜູ້ຍິງກໍໃຫ້ຜູ້ນີ້ຝຶກໃຫ້ ເຮັດໃຫ້ ພາເຮັດຕົວະ. ພວກພະເຮົາກໍຫຼາຍອົງດອກ ເຮັດເປັນຫຼາຍຢູ່. ຫຼວງຕາຈອນມື້ນີ້ ປາທີມື້ນີ້ ຕົ້ນປຸກ ໝູ່ເນນ ໂອ້ຍ ເປັນເບິດນັ້ນແຫຼະ. ຖ້າຜູ້ໃດບໍ່ທັນເປັນ ຈັ່ງໃຫ້ເຂົາຝຶກໃຫ້ເອົາ. ພວກອັນນັກຮຽນເປັນຕາມາຝຶກເອົາເດ້ ນັກຮຽນມັນຮູ້ໄດ້ຮອດຂໍ້ສອບພຸ້ນເດ້. ພວກນັກຮຽນນະ ຫາວ່າຕັ້ງແຕ່ອັນພວກມາປະຕິບັດທຳເປັນລ້າສະໄໝ ມັນບໍ່ແມ່ນເດ້ ມັນລ້ຳສະໄໝ ມັນເລີຍສະໄໝແລ້ວເດ້. ອັນທີ່ພາກັນຈົມຢູ່ໃນກອງມູດກອງຄູດ ກອງກິເລດ ກອງຕັນຫາ ກອງອຸປາທານນັ້ນນະ ຄິດວ່າເຈົ້າຂອງທັນສະໄໝຕິ. ມຶງເຫັນບໍ່ຫັ້ນ ເຂົາລວຍ ມຶງເຫັນບໍ່ຫັ້ນ ເຂົາໄດ້ເປັນເຈົ້າເປັນນາຍ ເຫັນບໍ່ຫັ້ນ ເຂົາໄດ້ຂີ່ລົດ ເຂົາໄດ້ເງິນເດືອນເທົ່ານັ້ນເທົ່ານີ້ ເປັນນັ້ນເປັນນີ້ ກອງມູດກອງຂີ້ເບິດນັ້ນແຫຼະ ຈັກວ່າລະ. ນັ້ນແຫຼະ ນີ້ເດີທັນສະໄໝ. ມັນຊິທັນຢູ່ທັນກິນບະວ່າ. ທຳມະນີ້ມັນເລີຍສະໄໝ ມັນລ້ຳສະໄໝໄປເລີຍເດ້ ບໍ່ແມ່ນທຳມະດາເດ້. ມັນເປັນຂອງໃໝ່ ຮູ້ຈັກບໍ່ລະ? ພວກຂອງເກົ່າຄືທ່ຽວວຽນວ່າຍຕາຍເກີດ ເປັນງົວມັ້ງ ເປັນຄວາຍມັ້ງ ເປັນໝາມັ້ງ ເປັນຂີ້ເຂັບ ເປັນແມງງອດມັ້ງ ເປັນແມງອີເຕົ່າມັ້ງ ເປັນແມງອີດ ເປັນແມງຂີ້ຄວາຍມັ້ງເນາະ ເປັນງູລວກເຊືອກມັ້ງ ເປັນງູປ່າ ງູຕາແຫມັ້ງ ນີ້ຂອງເກົ່າ ຮູ້ຈັກບໍ່ລະ? ດີແນ່ ເກີດມາເປັນຄົນແນ່ ແຕ່ວ່າເປັນຄົນລວຍກໍລວຍເຖາະ ລວຍກໍລວຍມາຕາຍນັ້ນແຫຼະ ທ່ຽວວຽນວ່າຍຕາຍເກີດຢູ່ນີ້ໜຶ່ງ. ອັນແນວທີ່ບໍ່ວຽນວ່າຍຕາຍເກີດນັ້ນແຫຼະ ຂອງໃໝ່ ເຂົ້າໃຈບໍ່ລະ? ຂອງລ້ຳສະໄໝເບິດນັ້ນແຫຼະພວກນີ້. ໝາຍເຖິງວ່າພາກັນຫຼິ້ນ ໝູ່ພະເນນເຮົາກໍພາກັນຫຼິ້ນໄປ ເຮັດຫຼິ້ນໄປນັ້ນແຫຼະ. ເນນນ້ອຍກໍຈັ່ງຊີ້ ແຕ່ກີ້ເຂົາມັນຢູ່ຕົວະ ເຂົາມາຊຸມກັນຫຼາຍໆ ເຂົາຫຼິ້ນ ເຂົາເຮໆກັນ ຂອງຫຼິ້ນເຂົາເນາະ. ມັນບໍ່ແມ່ນຂອງຈິງດອກ ຂອງຫຼິ້ນເດ້ ແນວໝູ່ນີ້. ຖ້າຜູ້ໃດຢາກເຫັນຜີເຫັນສາງແດ່ ກໍຊົງຊານໂຕນີ້ ຈະຕຸນາໂລມແດ່ ໃຊ້ຄຳບໍລິກຳຄືກັນນັ້ນແຫຼະ ເຂົ້າໃຈບໍ່ລະ? ເພັ່ງເຂົ້າໄປກຳນົດ ຈິປິເສຂິ ຈິປິເສຂິ ມັນກໍໄປເຫັນເອງດອກ ເຂົ້າໃຈບໍ່ລະ? ບາດມັນຢືນເພິ່ງເບິ່ງຕຳໜ້າຢູ່ຫັ້ນນະ ມຶງຕາຍ. ຕາສິນ ເຈົ້າຢາກເຫັນບໍ່ດຽວນີ້? ບໍ່. ເຈົ້າບໍ່ຫາແຕ່ວ່າກໍໄດ້ເນາະ ເຈົ້າບໍ່ຫາແຕ່ທ່ອງອີ່ຫຍັງກໍໄດ້ ຂຶ້ນໄປເລີຍໄປນີ້ແຫຼະ. ຄົນມັນຢ້ານ ມັນກໍຜີບັກໃຫຍ່ເພິ່ງໆມາໂລດແຫຼ້ວ. ກໍຜີຄວາມຄິດເຈົ້າຂອງຫັ້ນເດ້ ຫັ້ນນີ້ ນັ້ນເນາະ. ນັ້ນແຫຼະ ໂອ້ຍ ເຍອະແຍະ ແນວອັນເຄື່ອງຫຼິ້ນເຮົານັ້ນນະ. ແຕ່ກີ້ເຮົາຍັງວ່າ ໂອ້ ເລຍໂຕນຄົນເດ້ຊື່ໆ ບາດນີ້ກູເສຍສະຫຼະດອກ ບາດນີ້. ອັນດຽວເຂົາຊິຫາວ່າອັນນັ້ນອັນນີ້ ແລ້ວແຕ່ຫີແມງໂລດບາດນີ້ເນາະ. ຫັ້ນແຫຼ້ວ ຄົນທີ່ຊົງຊານເປັນແລ້ວ ຈະຕຸນາໂລມເປັນແລ້ວ ຈັ່ງຊີ້ ງ່າຍໆນະ. ຫູຊິໄດ້ຍິນໄກ ຕາຊິໄດ້ເຫັນໄກ ກໍແລ້ວແຕ່ສຳຜັດນັ້ນນີ້ຫຼາຍຢ່າງ. ນັ້ນແຫຼະ ເຄື່ອງຫຼິ້ນເຮົາເຍອະແຍະ ເຮົາບໍ່ທັນພາຫຼິ້ນ. ດຽວນີ້ຊິພາຫຼິ້ນແລ້ວ. ໝູ່ອັນພວກພະເນນເຮົາກໍມີຜູ້ເປັນຢູ່ແລ້ວ ກໍສອນເຂົາ ແນະນຳກັນ. ສ່ວນພວກຜູ້ຍິງກໍອີບູດ ແນວໝູ່ນີ້. ພວກອັນຊຳນານໃນທາງນີ້ມີຢູ່. ຕາສິນນັ້ນຊຳນານໃນທາງແລ່ນເທົ່ານັ້ນລະ ບໍ່ໄດ້ທາງໃດ. ຜີບໍ່ທັນໄດ້ມາຢູ່ ທຸງຢາງ ລົມພັດທຸງຢາງຊື່ໆ ກໍຫູຫຼູບຄັກແລ້ວ. ໂອ້ຍ ຈັກຊິໃຫ້ຄາຖາໃດແລ້ວ ເສືອເຜ່ນເນາະ. ເອົາ ສະມາທານ.